ມີຄົນຖາມວ່າ ເກີດອະໄລຂຶ້ນ ເຂົາວ່າ ໃນວັດເຮົາ. ໂອ້ ພະຕາຍ ພະຕາຍ ເພິ່ນເປັນໂລກມະເຮັງໃນກະດູກ ມັນຜຸເບິດແລ້ວ ເປັນໂລກມະເຮັງກະດູກຜຸ. ໃນໄລຍະທີ່ຮັກສາມານີ້ ພໍເດືອນບໍ່ລະ ປະມານເດືອນ ຫຼື 20 ມື້ລະມັ້ງເນາະ ປະມານນີ້ເນາະ ລົງພິທີ ປະມານ 20 ມື້ເນາະ. ຕັ້ງແຕ່ຮູ້ວ່າເປັນມະເຮັງມາ ປູ້ນ ໄປຮັກສາໂຮງບານສັບພະສິດພຸ້ນລະ ເອົາໄປເອັກຊະເຣ ຫຼື ຫຍັງລະ ເບິ່ງ ຈັ່ງຮູ້ຈັກວ່າກະດູກຜຸເບິດແລ້ວ. ນັ້ນແຫຼະ ແຕ່ເພິ່ນກະຟັງທຳໄວ້ດີແລ້ວ ແລ້ວກະສ້າງຫົນທາງຂອງຕົວເອງໄວ້ດີແລ້ວ ບໍ່ໄດ້ປະໝາດນະ ບໍ່ໄດ້ປະໝາດໄປ ວ່າກໍວ່າມັນບໍ່ເຊົາດອກ ມັນຕາຍ ກໍເລີຍເອົາຄືນມາໄວ້ພີ້ ເອົາຄືນມາໄວ້ອັນໂຮງບານອຳນາດ ພໍໃຫ້ໝໍເຂົາຮັບຮອງວ່າຕາຍ. ນັ້ນລະ ຈັ່ງວ່າຮ່າງກາຍສັງຂານ ກາຍະສັງຂານອັນນີ້ເກີດຂຶ້ນແລ້ວ ຫາຄວາມຈີລັງຢັ້ງຢືນທ່ຽງແທ້ແນ່ນອນບໍ່ໄດ້ດອກ. ເມື່ອໝົດຄວາມຮູ້ສຶກທາງກາຍະພາບ ວິນຍານໄປປາດ ຊຶ່ງໄມ່ຕ່າງກັບທ່ອນໄມ້ທ່ອນຟືນ ສຸດທ້າຍແລ້ວກັບກາຍລົງສູ່ພື້ນດິນເໝືອນເດີມນັ້ນແຫຼະ ທີ່ວ່າ ອະຈິລັງ ວັດຕະຍັງ ກາໂຍ ປະຖະວິງ ອະທິເສສະຕິ ຊຸໂທ ອະເປຕະວິນຍາໂນ ນິຣັດຖັງ ວະ ກະລິງຄະລັງ ເຫັນບໍ່ລະ? ເມື່ອວິນຍານໄປປາດ ເຫັນບໍ່? ໄມ່ຕ່າງແລ້ວກັບທ່ອນໄມ້ ແລະ ທ່ອນຟືນ ຈັບຄືນສູ່ພື້ນດິນດັ່ງເດີມ ກໍເຫຼືອແຕ່ຂີ້ເຖົ່າຕົວະບາດນີ້ເນາະ. ຕໍ່ມາກໍ ອະນິດຈາ ວັດຕະ ສັງຂາຣາ ອຸປາທາວະຍະທຳມິໂນ ອຸປາຈິດຕະວາ ນິລຸດທັນຕິ ເຕສັງ ວູປະສະໂມ ສຸໂຂ ເຫັນບໍ່? ຄວາມຄິດທັງຫຼາຍ ຫາຄວາມທ່ຽງແທ້ແນ່ນອນໄມ່ໄດ້ ເຫັນບໍ່? ມີຄວາມເກີດຂຶ້ນເປັນທຳມະດາ ມີຄວາມດັບໄປເປັນທຳມະດາ. ຄວາມເຂົ້າໄປຢຸດລະງັບການຄິດນັ້ນແຫຼະ ເປັນຄວາມສະຫງົບຢ່າງຍິ່ງ ເຖິງສຸກຢ່າງຍິ່ງ. ຈັ່ງວ່າ ສັບເພ ທຳມາ ນາລັງ ອະພິນິເວສາຍະ ສິ່ງທັງຫຼາຍທັງປວງ ໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ຖ້າເຮົາບໍ່ຍຶດໝັ້ນຖືໝັ້ນ ມັນກໍເໝືອນໄມ່ມີອະໄລເກີດຂຶ້ນ. ຈັກວ່າລະ ບໍ່ມີຫຍັງເກີດຂຶ້ນເດ້ ບໍ່ມີຄືຫຍັງເກີດ ບໍ່ມີອີ່ຫຍັງດັບພ້ອມ ເພາະວ່າເຮົາບໍ່ເຂົ້າໄປຄິດ ນຶກ ໃຄ່ຄວນ ຕຶກຕອງ. ຄວາມຮູ້ສຶກເກີດຂຶ້ນບໍ່ໄດ້ ມັນເລີຍບໍ່ມີອີ່ຫຍັງເກີດຂຶ້ນ. ນັ້ນແຫຼະ ຈັ່ງວ່າ ເຂົາຖາມວ່າ ເກີດອະໄລຂຶ້ນ? ທຳມະດາມັນເຈັບປວດແທ້ເດີ ມະເຮັງກະດູກຜຸ ມັນຜຸເບິດແລ້ວແມ. ແຕ່ວ່າດ້ວຍອຳນາດຊານ ດ້ວຍອຳນາດຂອງການຊົງຊານ ມັນເລີຍບໍ່ດີ້ນລົນກະວົນກະວາຍທຸເລົາຂະໜາດນັ້ນ. ແຕ່ວ່າຮູ້ຢູ່ວ່າມັນເຈັບມັນປວດ ແຕ່ວ່າມັນບໍ່ເຖິງວິນຍານ ມັນບໍ່ເຖິງຈິດເຖິງໃຈເຖິງກະດູກ ທັງໆທີ່ມັນກະດູກມັນຜຸຫັ້ນແຫຼະ ຈັກວ່າລະ. ເພາະທຸກຄົນມີ ເພິ່ນມີເຄື່ອງຢູ່ເຄື່ອງຊົງຂອງເພິ່ນຢູ່. ນີ້ແຫຼະ ຈັ່ງວ່າເນັ້ນຢ້ຳໃຫ້ແຕ່ລະຄົນເດີ ມາຝຶກເອົາ ມາຝຶກເອົາ ໃຜກໍເດີຍ. ສິ່ງນີ້ເງິນຊື້ບໍ່ໄດ້ ພວກເຈົ້າຕ້ອງອາໄສປະສົບການພວກເຈົ້າເອງ ມາເປັນເອົາເອງ ມັນຈຶ່ງຈະເຂົ້າໃຈໄດ້ ມັນຈຶ່ງຈະເຂົ້າໃຈຕາມຄວາມເປັນຈິງ ແລະ ເຂົ້າເຖິງຄວາມຈິງ. ໄມ່ໃຊ່ແຄ່ພຽງຄວາມເຂົ້າໃຈ ແຕ່ຕ້ອງເຂົ້າເຖິງຄວາມຈິງ ເປັນເອງ ນັ້ນແຫຼະຈຶ່ງຈະເປັນຈິງ. ມັນເຈັບ ມັນປວດ ມັນຮ້ອງຫັ້ນເດ້. ຜູ້ໜຶ່ງທີ່ວ່າ ກໍຄືເມຍອັນພໍ່ໃຫຍ່ໝານ ຍາຍຫຍັງວະ ຍາຍລ້ຽງບໍ ຍາຍຮຽງບໍ ຍາຍຫຍັງ ຍາຍລ້ຽງ ຫັ້ນແຫຼະ ງູໄຕ່ຂາ ນັ່ງຢູ່ນີ້ ມະເຮັງກະດູກຜຸເໝືອນກັນ ດ້ວຍຄວາມຕົກໃຈ ເຕະຂາຂຶ້ນ ຫັກເຂົ້າຫຼອກ ຫັກເຄື່ອງແຂ້ງຫັ້ນແຫຼະ. ຈັ່ງຊັ້ນແລ້ວ ບໍ່ເຈັບ ບໍ່ເຈັບເດ້. ນັ້ນເພິ່ນກໍຝຶກຂອງເພິ່ນມານານເໝືອນກັນ ຝຶກມາຕະຫຼອດ ຢູ່ໄດ້ ດ້ວຍຄວາມບໍ່ໄດ້ເຈັບ ບໍ່ໄດ້ປວດ ບໍ່ໄດ້ໂອດ ບໍ່ໄດ້ຄວນອີ່ຫຍັງ. ເຈັບທຳມະດານີ້ແໝ ບໍ່ແມ່ນເຈັບແບບຄືໃຈຊິຂາດແໝ. ພວກມັນເຈັບ ພວກບໍ່ໄດ້ຝຶກນະ ເຮົາໄປເບິ່ງຕາມໂຮງບານໂລດ ເຮີກ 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 ໂຫຍກວາກ ໂຫຍກວາກ ໂອ້ຍ ຈັກແມ່ນອີ່ຫຍັງ. ນັ້ນແຫຼະ ປຸຖຸຊົນຜູ້ໄມ່ໄດ້ສະດັບ ປຸຖຸຊົນຜູ້ໄມ່ຝຶກຕົນ ປຸຖຸຊົນຜູ້ໄມ່ມີຄວາມພຽນ ຫວາດກົວ ຫວາດລະແວງ ສົ່ງຄວາມຄິດຈິດອອກນອກ ກັງວົນ ແລະ ເລົ່າຮ້ອນເຖິງອະດີດໝັ້ງ ເປັນອະນາຄົດໝັ້ງ ບໍ່ຮູ້ຈັກປັດຈຸບັນເດ້ ຮ້ອງຢູ່ວ່າຊັ້ນ ດຶງຜົມສະຫຍາຍຜົມມີເບິດ ກຣີດຫວີດຮ້ອງ ໂທດຜູ້ນັ້ນໂທດຜູ້ນີ້ ຖີບຢັນໝໍມາຮັກສາ ພະຍາບານມາສີດ ຖີບເຂົານັ້ນເອງ ເຂົາກໍເລີຍໄດ້ຜູກໄວ້ ເຫັນບໍ່ລະ? ຂອງເຮົາບໍ່ໄດ້ຜູກເດ້. ເພິ່ນມີການຟັງທຳຢູ່ຕະຫຼອດນຳ ນັ້ນແຫຼະ ອານິສົງຂອງການຊົງຊານຈະເລີນຊານດ້ວຍອານາປານະສະຕິ. ຢ່າລ້ຽງຕາຍ ກໍສວດມົນຕາຍ ອັນນັ້ນກໍດີ ກັບຍາຍອັນນັ້ນແຫຼະ ຍາຍຫຍັງວະ ຄືຫຍັງ ລືມຊື່ແລ້ວນີ້ ຍາຍທອງຮວດ ໃຫ້ເວົ້າຫວານໆແດ່ ຍາຍທອງຮວດ ຈັ່ງຊີ້ແດ່ເວີຍ ຈານັ້ນລະເວີຍ ຈັ່ງຊັ້ນແຫຼະ ສວດມົນໄປ ສວດມົນໄປເບາະ ນະມັດຖຸພຸດທານັງ ນະມັດຖຸພຸດທາ ຜູ້ໜຶ່ງຕາຍປະລະ ແນ່ ມັນລືມຄວາມເຈັບປວດ ເຂົ້າໃຈບໍ່ລະ? ຄວາມຄິດ ຈິດນັ້ນມັນໄປມີທີ່ເພິ່ງທີ່ເກາະຢ່າງອື່ນແລ້ວ ມັນບໍ່ຫ່ວງຮ່າງກາຍ ມັນເລີຍບໍ່ເຈັບບໍ່ປວດ. ນີ້ກໍເໝືອນກັນນະ ອັນນີ້ເພິ່ນກໍເໝືອນກັນນັ້ນແຫຼະ ເຂົາເຈົ້າຊົງຊານໄດ້ງ່າຍໆ ຢູ່ກັບຈຸດອຸນາໂລມທີ່ຫຼວງພໍ່ເວົ້າດູໆນັ້ນແຫຼະ ຢູ່ກັບຈຸດອຸນາໂລມເດີ ນິ້ມນວງກາງໜ້າຜາກໝັ້ງ ບົນຫົວໝັ້ງເດີ ທ່າມກາງອົກໝັ້ງ ຖ້າຄວາມຮູ້ສຶກທາງກາຍຄືອຸນາໂລມ ຫຼື ປີຕິປາໂມດ ບໍ່ສະແດງອອກທາງກາຍຢ່າງໃດຢ່າງໜຶ່ງ ກະໃຫ້ຢູ່ກັບລົມຫາຍໃຈເດີ. ລົມຫາຍໃຈມັນຊິເປັນມ່ວນໆ ມ່ວນໆ ວົນໆ ຟິດໆ ຢູ່ໃນໂພງຈະມູກເດີ ນັ້ນ ໃຫ້ຈັ່ງຊັ້ນລະ. ຄົນທີ່ຝຶກດີແລ້ວ ຄືເພິ່ນມີຄວາມກັງວົນຢູ່ຊົ່ວຂະນະໜຶ່ງ ເປັນເພີ້ ເປັນເພີ້ ແຕ່ວ່າມັກຄະສິດທິຊານ ຊິມີໂຕກະຊິບດອກ ຊິມີໂຕບອກດອກ ຮູ້ຈັກບໍ່ລະ? ກໍເມື່ອມີ ມັນຊິມີຂ້າງໃນຂອງເພິ່ນນັ້ນແຫຼະ. ອີກຢ່າງໜຶ່ງ ໜຶ່ງ ມີຜູ້ເຕືອນສະຕິ ຜູ້ເຝົ້ານັ້ນແຫຼະ ຜູ້ເຝົ້າ ແຕ່ວ່າການຟັງທຳນີ້ບໍ່ຂາດ ນັ້ນແຫຼະ ສະຕິເລີຍກັບມາຢູ່ກັບລົມ. ເມື່ອສະຕິກັບມາຢູ່ກັບລົມແລ້ວ ມື້ນັ້ນກໍຊິກິນເຂົ້າໄດ້ຫຼາຍ ກິນເຂົ້າ 20 ກວ່າຄຳ. ຕາມທຳມະດາຄົນປ່ວຍປານນັ້ນ ມັນຊິໄປກິນອີ່ຫຍັງໄດ້ຫຼາຍໂດດນີ້ ແມ່ນບໍ່ລະ? ຄົນປ່ວຍມັນກິນເຂົ້າບໍ່ໄດ້ຫຼາຍເດ້ ກິນເຂົ້າໄດ້ 20 ກວ່າຄຳ. ນັ້ນ ຈິດມັນສະຫງົບ ເຫັນບໍ່? ມັນຜ່ອນ ມັນຄາຍ ມັນກໍກິນຂອງມັນ ອີ່ມເອີບ ພາຍໃນຈິດໃຈ ຮູ້ສຶກວ່າຈິດໃຈລ່າເລີງເດ້ ຈິດໃຈລ່າເລີງບັນເທີງໃນທຳຫັ້ນແຫຼະ ຟັງທຳໄປເລື້ອຍມື້ນັ້ນ ມື້ຊືນນີ້ ມື້ກ່ອນນີ້ປະ ເພາະວ່າຕາຍມື້ວານ ປະມານຕີ 3 ນະ ຕາຍວານປະມານຕີ 3 ແລ້ວກໍຟັງທຳໄປ ຈິດສຸດທ້າຍກ່ອນຕາຍ ທັງໄດ້ຟັງທຳພ້ອມ ທັງຈັບລົມຫາຍໃຈພ້ອມ ແມ່ນບໍ່? ບໍ່ໄດ້ທຸລົນທຸລາຍກະວົນກະວາຍເດ້ ເພາະວ່າຄວາມເຈັບປວດມັນລະງັບ ເພາະເຮົາເອົາຄວາມຮູ້ສຶກໂຕນີ້ມາໄວ້ຢູ່ຈຸດດຽວ ຢູ່ລົມຫາຍໃຈກັບອຸນາໂລມ ມັນເລີຍບໍ່ໄດ້ກັງວົນຮ່າງກາຍສ່ວນໃຫຍ່ທັງເບິດ ມັນຊິຢູ່ສະເພາະຊານຂອງມັນເອງ ມັນຊິຊົງຢູ່ລົມຫາຍໃຈກັບອຸນາໂລມນັ້ນແຫຼະ. ບາດຊິຕາຍກໍເປັນທຳມະດາ ມັນຈະເຂົ້າສາມ ປະມານໃຈຂາດຕາຍຊ້ຳ ແມ່ນບໍ່ລະ? ຕາຍ. ເບິ່ງເດີ ອານິສົງຂອງການຢູ່ກັບລົມຫາຍໃຈ ຫຼື ອານາປານະສະຕິ ທີ່ເວົ້າມາເລື້ອຍໆນັ້ນແຫຼະ. ບຸກຄົນຜູ້ນີ້ເພິ່ງໄດ້ອະລິຍະ ຮູ້ຈັກບໍ່ລະ? ຂັ້ນໃດຂັ້ນໜຶ່ງນັ້ນແຫຼະ. ຫຼັງຈາກຕາຍໄປແລ້ວ ໜຶ່ງ ນ້ຳມູດນ້ຳຄູດໄມ່ໄຫຼອອກທາງປາກ ໄມ່ໄຫຼອອກທາງຈະມູກ ໄມ່ອອກທາງຕາ ໄມ່ອອກທາງຫູ ຜິວພັນຍ່ອມຜ່ອງໃສ ອອກຜິວເຫຼືອງໆ ຜິວພັນຜ່ອງໃສ ເຂົ້າໃຈບໍ່ລະບາດນີ້? ແລ້ວກໍເນື້ອນິ້ມ ເໝືອນຄົນບໍ່ໄດ້ຕາຍ ຂະໜາດເອົາໄປແຊ່ແຂງໄວ້ 6 ຊົ່ວໂມງແມ່ນບໍ່? ແມ່ນບໍ່? ຜູ້ໄປເຝົ້າຫັ້ນນະ ໂອ້ຍ ປາກແມ່ງຈັກຄົນນະ ແມ່ນຫຍັງເດີ ພະກູນີ້ ກູຊິດ່າແມ່ງ ປະມານ 6 ຊົ່ວໂມງນັ້ນແຫຼະ. ທຳມະດາຄົນປຸຖຸຊົນ ຄົນທັງຫຼາຍທີ່ບໍ່ໄດ້ຝຶກ ບໍ່ໄດ້ຟັງ ແມ່ນບໍ່? ຖ້າເອົາມືມາໄວ້ຈັ່ງຊີ້ ມັນກໍແຂງເລີຍເດ້. ເທິງແຊ່ແຂງພ້ອມແໝ ແມ່ນບໍ່ລະ? ອັນນີ້ເຮົາກໍດຶງອອກມາຫຼິ້ນຢູ່. ຜິວພັນຜ່ອງໃສ ເຫັນບໍ່? ຜິວພັນມັນຜ່ອງໃສເດ້ ອອກເຫຼືອງໆ ໃສໆ ນັ້ນແຫຼະ. ບາຍເບິ່ງກໍນິ່ມໆ ທັງໆທີ່ເຢັນໆຢູ່ເດ້ນະ. ເຮົາກໍໄປບີບເບິ່ງມາຫັ້ນເບິ່ງນີ້ຫັ້ນນະ. ນັ້ນແຫຼະ ຈິດສຸດທ້າຍກ່ອນຕາຍ ທັງຟັງທຳພ້ອມ ແລ້ວກໍຢູ່ໃນລົມຫາຍໃຈ ຕາຍໄປພ້ອມກັບລົມຫາຍໃຈນະ. ແລ້ວກໍຍັງບອກຢູ່ ຢ່າງໜ້ອຍກໍອະນາຄາມີ ຈັກບໍ່ລະ? ເຂົາບໍ່ໄດ້ດີ້ນລົນກະວົນກະວາຍ ຈິດມັນໄມ່ໄດ້ມີທີ່ຕັ້ງ. ເຫຼືອຄວາມຫວັງຢ່າງດຽວວ່າ ກູບໍ່ຢາກເກີດອີກແລ້ວ ກູຢາກເປັນອະລະຫັນ. ກໍເລີຍວ່າມັນຢາກເປັນ ຫີແມ່ມັນຫຍັງກໍຍັງວ່າຢູ່ເດ້ ມັນຄືບໍ່ໄປເລີຍ. ເຂົ້າໃຈບໍ່ລະບາດນີ້? ນັ້ນແລ້ວ ຢ່າວ່າພະອະນາຄາມີຊິຫ່ວງຢູ່ອັນດຽວ ຄືຫ່ວງວ່າຢາກເປັນອະລະຫັນ ເຂົ້າໃຈບໍ່ລະ? ຈະຫ່ວງຕົວນີ້ ນັ້ນແຫຼະ ຜິວພັນຜ່ອງໃສ ບີບເບິ່ງນຳແຂ້ງນຳຂາ ນຳຕົງນຳຕີນນີ້ນະ ທັງໆທີ່ເຢັນໆ ມັນກໍຍັງນິ່ມ ນິ່ມ. ສັງເກດພວກອັນນ້ຳຄຮ່ຳ ນ້ຳຄລ້າ ຫຼືຂອງເສຍ ນ້ຳມູດນ້ຳຄູດ ບໍ່ມີນ້ຳໄຫຼອອກຈາກຮູຈະມູກ ອອກປາກ ອອກຫູ ເຂົ້າໃຈບໍ່ບາດນີ້? ບໍ່ມີກິ່ນ ບໍ່ເໝັນບໍ່ເນົ່າເດ້ ບໍ່ເໝັນບໍ່ເນົ່າ ຈັ່ງຊັ້ນແຫຼະ. ດົມເບິ່ງຢູ່ບໍ່ພວກເຈົ້າ ເນາະ? ຈັ່ງຊັ້ນແຫຼະ ມັນບໍ່ມີເອງດອກ ແຕ່ມັນມີກິ່ນມັນກໍອື້ຂຶ້ນມາໂລດແຫຼະເນາະ. ຂອງຄົນເປັນ ມັນເນົ່າທາງໃນຕົວະ ຄົນເປັນມະເຮັງນະ ຮູ້ຈັກບໍ່ລະ? ຈັ່ງຊັ້ນ ແຕ່ກີ້ວ່າຫຼວງພີ່ສາທິດຊິຕາຍ ມະເຮັງຕັບອັນນັ້ນ ພຸ້ນ ເອົາໄປຮັກສາຢູ່ພຸ້ນຫຼາຍເດືອນເຕີບ ນັ້ນກໍຜ່ານຄວາມຕາຍມາແລ້ວ. ຮູ້ຈັກລົດຊາດແຫ່ງການໃຈຊິຂາດແລ້ວ ຮູ້ຈັກລົດຊາດການຕາຍແລ້ວ. ວິສາທິດ ທາງພຸ້ນກໍບອກວ່າ ໂອ້ ຕາຍແລ້ວເດ້ ເສຍແລ້ວເດ້ ທາງນີ້ກໍມ້ຽນຂອງໄວ້ ເອົາໝ່ອງໃດເຮົາ ຊັ້ນ ພຸ້ນມ້ຽນຂອງໄວ້ ເອົາຟືນໝ່ອງຫັ້ນໝ່ອງນີ້ ຄຸຍກັນ ຄາວດຽວກໍວ່າ ຍັງບໍ່ທັນໄດ້ຕາຍ ເອົາແນວໃດອີກວະ ໂອ້ຍ ມັນໄດ້ຈັ່ງເຜົາແມ່ງນະເຮົາວະ ບໍ່ຕາຍຊ້ຳແໝ ໃສລະ ມາບໍ່ມື້ນີ້? ບໍ່ມາຕິ? ທາງພີ້ບໍ່? ນັ້ນໃສ່ແວ່ນຕານະ ບັກໃຫຍ່ອ້ວນຄຶມເລິມຢູ່ບາດນີ້ ໂອ້ ມັນສະແຕັກແບ່ງຫຍັງຫຼາຍເດ້ວະ ຈະກິນຫຼາຍໆ ແລ້ວອ້ວນບັກໃຫຍ່ດຽວນີ້ ຈັ່ງຊັ້ນລະ ຝຶກໄປເຖາະ ທີ່ບອກວ່າອານິສົງຂອງການຝຶກອານາປານສະຕິ ຊົງຊານ ແລະ ຈະເລີນຊານໂດຍລົມຫາຍໃຈ ບຸກຄົນຜູ້ເປັນໂລກ ອາດຫາຍຈາກໂລກ ເຂົ້າໃຈບໍ່? ອາດ ແຕ່ວ່ານີ້ຫາຍຈາກໂລກ ບາດນີ້ ໂລກໄພໄຂ້ເຈັບໃນເຮືອນຮ່າງກາຍ ເຫັນບໍ່? ມັນມີຫຼາຍຢ່າງຢູ່ ຖ້າເປັນບຸກຄົນທີ່ຈະສືບທອດສາສະໜາໄດ້ນະ ກໍໃຫ້ຫາຍຊະ ແຕ່ວ່າຖ້າຕົວເອງໄມ່ລອດ ຫຼືວ່າຮ່າງກາຍບໍ່ອາດສາມາດຟື້ນຄືນມາ ສືບທອດສາສະໜາໃນທາງຊິເປັນພາລະແກ່ໝູ່ ກໍໃຫ້ຕາຍຊະ. ອັນນີ້ໝາຍເຖິງຄວາມຄິດເຮົາ ສະແດງວ່າລາວຊິສືບທອດໄດ້ຢູ່ນະ. ບໍ່ແມ່ນເດ້ ສຶກອອກໄປເອົາເມຍ ຕາຍເລີຍເດ້ ບາດນີ້ຕາຍເນົ່າເດ້. ແລະ ຖ້າຊິສືບທອດໄດ້ກໍຢູ່ ເພາະວ່າອັນນີ້ແຫຼະອັນໜຶ່ງ ແຕ່ອັນນັ້ນຄືຖ້າຍັງຢູ່ກໍຊິເປັນພາລະແກ່ໝູ່ ກໍເລີຍບອກວ່າໄປຊະ ຢາກບໍ່ລະ? ຊິເປັນພາລະແກ່ໝູ່ ເພິ່ນກໍໄປລະ ຈັ່ງຊັ້ນແຫຼະ. ຈັ່ງວ່າຈິດສຸດທ້າຍກ່ອນຕາຍ ແຕ່ວ່າບໍ່ແມ່ນຊິໄປເອົາບາດດຽວ ແຕ່ວ່າກໍບໍ່ແນ່ເດ້ ຂອງເຫຼົ່ານີ້ນະ ຈັກບໍ່ລະ? ຄົນມັນເພີ້ ຄົນບໍ່ເຄີຍຝຶກຫັດ ຄົນບໍ່ໄດ້ເຄີຍຟັງ ຄົນບໍ່ເຄີຍສະດັບ ຕ່າງໆນານາ ຖ້າບອກພຸດໂທແມ ພຸດໂທແມ ພຸດໂທຫາພໍ່ຫາແມ່ມຶງບໍ? ກູຊິຕາຍ ກູເຈັບ ກູປວດຢູ່ນີ້ ໄປເອີ້ນໝໍມາ ອັນນັ້ນມານີ້ ມາບີບອັນນັ້ນໃຫ້ກູແດ່. ຈັບນີ້ກູແນ່ ນວດກູແນ່ ແລ້ວຖີບປຶ້ງປັ້ງປຶ້ງປັ້ງເຂົ້າ. ນັ້ນແຫຼະເອີ້ນວ່າບໍ່ມີອຸປະນິໄສ. ຖ້າລັກສະນະນັ້ນ ມັກອີ່ຫຍັງປ່ອຍໃຫ້ຟັງໄປໂລດ. ມັກໝໍລຳເປີດໝໍລຳ ມັກເພງເປີດເພງ ຮູ້ຈັກບໍ່ລະ? ຄືມັນຊິລົບກວນໝູ່ຊື່ໆ ຈັ່ງຊັ້ນນະ. ຖ້າຜູ້ເຄີຍໄດ້ຍິນໄດ້ຟັງມາແລ້ວ ຈິດມັນຊິມີທີ່ເພິ່ງທີ່ເກາະ ມັນຊິປ່ຽນຄວາມສົນໃຈໄປທີ່ທຳມະ. ຄົນມີອຸປະນິໄສ ມັນຊິໃຄ່ຄວນ ແລະ ພິຈາລະນາໄປຕາມຄຳເທດຄຳສອນເພິ່ນ ມັນຊິລືມກາຍ ຈັກບໍ່ນີ້? ຈິດໄປຕັ້ງຢູ່ໃນທຳ ໄປຕັ້ງຢູ່ໃນຄວາມຈິງ ຕັ້ງເພິ່ນສະແດງໄປ ເຫັນຕາມ ເຫັນຕາມ ເຫັນຕາມໄປເລື້ອຍໆ ໂອ້ ມັນແມ່ນຂອງເພິ່ນເດ້ນະ. ຄວາມເກີດເປັນທຸກແບບນີ້ ຄວາມແກ່ເປັນທຸກແບບນີ້ ຄວາມເຈັບໄຂ້ໄດ້ປ່ວຍໄມ່ສະບາຍເປັນທຸກແບບນີ້. ແຕ່ກີ້ກູຢູ່ໃສ ກູຄືຟັງບໍ່ຮູ້ເລື່ອງເດ້. ເກີດຄວາມເລິກເຊິ່ງ ນ້ຳຕາໄຫຼໄປນຳເດ້. ເພິ່ນໄປຢູ່ໃສ ເພິ່ນຄືບໍ່ບອກກູ? ແຕ່ກີ້ກູໄປຢູ່ໃສ ກູຄືບໍ່ຮູ້ ຄືບໍ່ເຫັນແນວນີ້? ເລິກເຊິ່ງ ນັ້ນແຫຼະ ມັນຊິລືມຄວາມຮູ້ສຶກທາງກາຍເຈັບປວດ ລືມ ຄືບໍ່ຄິດພໍ້ ກໍໃຄ່ຄວນໄປນຳ ໃຄ່ຄວນໄປນຳ ເກີດຄວາມຜ່ອນຄາຍ ຈິດຜ່ອນຄາຍ ປັດສັດທິ ເມື່ອປັດສັດທິເກີດສະມາທິ ຈິດມັນກໍເກີດຄວາມຕັ້ງໝັ້ນ ເມື່ອເກີດຄວາມຕັ້ງໝັ້ນແລ້ວ ຟັງອີ່ຫຍັງກໍເຂົ້າໃຈ ຮູ້ໄດ້ ເອີ້ນວ່າເກີດປັນຍາ ເຫັນຄວາມບໍ່ທ່ຽງແທ້ຂອງສັງຂານ ກາຍະສັງຂານ ກໍບໍ່ເປັນຂອງເຮົາ ກໍບັງຄັບບໍ່ໄດ້ ບໍ່ຢູ່ໃນອຳນາດຕົນ. ຮ່າງກາຍະສັງຂານອັນນີ້ເປັນລັງຂອງໂລກ ຮອງຮັບຄວາມເຈັບປວດທຸກຊະນິດ ເຈັບໄຂ້ປວດຫົວຫຍັງແລ້ວແຕ່ນະ. ໂອ້ ນີ້ບໍ ເພິ່ນວ່າຂັນຫ້າເປັນພາຊະນະຮອງຮັບກຳເກົ່າທຸກຊະນິດ ທີ່ເຮົາເຄີຍກະທຳເອົາໄວ້ແລ້ວ ບໍ່ຮູ້ລະວ່າຊາດໃດ ພົບໃດ ຍາວນານນັບອະສົງໄຂ ນັບບໍ່ໄດ້ກໍບໍ່ຮູ້ລະ ແຕ່ວ່າມັນກະ ຄືມັນຊິລົງໃຈ ມັນຊິຍອມຮັບ ມັນຊິຍອມຮັບໃນຄວາມເປັນຈິງຂອງມັນ. ເມື່ອມັນປັດສັດທິ ມັນຄາຍຈິດຕັ້ງໝັ້ນເປັນສະມາທິ ປັນຍາກໍຮອບຮູ້ໃນກອງສັງຂານຕາມຄວາມເປັນຈິງ. ກາຍະສັງຂານ ຄືຮ່າງກາຍນີ້ ຖ້າມັນເປັນຂອງເຮົາ ມັນຕ້ອງບໍ່ແກ່ ບໍ່ຊະລາພາບ ມັນຕ້ອງບໍ່ເຈັບ ມັນຕ້ອງບໍ່ປວດ ຕ້ອງເປັນໄປຕາມອຳນາດຄວາມບັງຄັບຂອງເຮົາ ໃຫ້ມັນເປັນແບບນີ້ແບບນີ້. ແຕ່ວ່ານີ້ບໍ່ແມ່ນເລີຍ ນັ້ນມັນເຫັນ ເຫັນຄວາມໄມ່ຈີລັງຢັ້ງຢືນ ເຫັນຄວາມໄມ່ທ່ຽງ ເຫັນຄວາມໄມ່ເປັນໄປໄດ້ຕາມອຳນາດໃຈຂອງເຮົາເອງ ນັ້ນ ມັນກໍຈະເຫັນໄປ. ນັ້ນແຫຼະ ຈຶ່ງວ່າຄວາມເກີດເປັນທຸກ ຄວາມແກ່ເປັນທຸກ ຄວາມເຈັບຄວາມປວດໄມ່ສະບາຍເປັນທຸກນະ. ທຸກທັງຫຼາຍທັງມວນເກີດຈາກຄວາມຍຶດໝັ້ນຖືໝັ້ນ ຕັນຫາ ຄືຄວາມຢາກໃຫ້ມັນເປັນໄປແບບນີ້ແບບນີ້ ອຸປາທານຄືຄວາມຍຶດ ນັ້ນ ຍຶດໝັ້ນຖືໝັ້ນເດ້ບັດນີ້. ຈຶ່ງມາເຫັນວ່າ ຄວາມຄິດນັ້ນແຫຼະ ຄວາມຄິດທີ່ຄິດນຶກປຸງແຕ່ງ ຢາກໃຫ້ໄດ້ຢ່າງນັ້ນ ຢາກໃຫ້ເປັນຢ່າງນີ້ ແຕ່ມັນກໍບໍ່ເປັນໄປດັ່ງທີ່ຕົວເອງຢາກໃຫ້ເປັນ. ໂອ້ ຊຶ່ງຄວາມຄິດນີ້ກໍບໍ່ໄດ້ຄິດຢູ່ແຕ່ສິ່ງດຽວ ບໍ່ແຊ່ຢູ່ສະເພາະສິ່ງດຽວເດ້ ໄມ່ແຊ່ຢູ່ໃນຄວາມຄິດດຽວ. ຄິດເຖິງບຸກຄົນທີ່ຮັກໝັ້ງ ມີພໍ່ແມ່ປູ່ຍ່າຕາຍາຍລຸງປ້ານ້າອາເພື່ອນສະໜິດ ມິດສະຫາຍຕ່າງໆ ແລ້ວກໍຄິດເຖິງຄົນນີ້ ດັບ ຄິດເຖິງຄົນອື່ນອີກ ດັບ ຄິດເຖິງຄົນນີ້ໄປເກີດ ເລີກຄິດເຖິງຄົນນີ້ ດັບ ນີ້ເກີດດັບ ເກີດດັບ ເກີດດັບ ເກີດດັບໄປເລື້ອຍ ຫຼາຍອັນຫຼາຍຢ່າງ ແຕ່ລະເລື່ອງແຕ່ລະລາວ. ໂອ້ ຄວາມຄິດນີ້ກໍບໍ່ເປັນຂອງເຮົານັ້ນ ເຮົານີ້ຖືກຄວາມຄິດຫຼອກລວງມານານ. ຖືກຄວາມຄິດຫຼອກລວງມານານ. ຄວາມຄິດນຶກປຸງແຕ່ງ ຈິດມະໂນ ຈິດນີ້ຄືຮູ້ ສັບພະຮູ້ທັງເບິດຢູ່ໃນນີ້. ແຕ່ວ່າຖືກຄວາມຄິດຫຼອກລວງ ຈຶ່ງເອົາຄວາມຮູ້ສຶກໄປຢູ່ໃນຄວາມຄິດ ຢາກວ່າລະ ຄວາມຮູ້ສຶກພໍໃຈມັ້ງ ໄມ່ພໍໃຈມັ້ງ ສະຫຼັບໄປສະຫຼັບມາ ດຽວກໍພໍໃຈຄົນນັ້ນ ໄມ່ພໍໃຈຄົນນັ້ນ ກຽດຄົນນີ້ ເປັນຫ່ວງຄົນນັ້ນ ໄຫຼໄປ. ໂອ້ ຕົວນີ້ຕົວຫຼອກລວງເຮົາ ເຮົາບໍ່ຮູ້ຢູ່ກັບມັນເສີຍໆ ນັ້ນແຫຼະ ຄວາມຮູ້ສຶກຄືຮູ້ນັ້ນແຫຼະ ເລີຍອອກໄປ ໄປນຶກ ໄປປຸງ ໄປແຕ່ງ ໄປຮັບຄວາມຮູ້ສຶກພໍໃຈມັ້ງ ໄມ່ພໍໃຈມັ້ງ ນັ້ນແຫຼະ ເອີ້ນວ່າຈິດມະໂນວິນຍານ. ເມື່ອເຮົາຮູ້ທັນຄວາມຄິດເຮົາໄດ້ແລ້ວ ແມ່ນຄວາມຄິດຊິຄິດຢູ່ຈັ່ງຊັ້ນກໍຊ່າງ ມັນກໍຮູ້ຄວາມຄິດ ມັນກໍເຫັນຄວາມຄິດ ທີ່ວ່າຮູ້ຄວາມຄິດ ແຕ່ວ່າບໍ່ໄດ້ໄຫຼໄປຕາມຄວາມຄິດ ບໍ່ປ່ອຍຄວາມຮູ້ສຶກໂຕອອກໄປ ເຂົ້າໃຈບໍ່ນີ້? ນີ້ແຫຼະທີ່ບອກໃຫ້ທຸກຄົນວ່າ ຢູ່ໃນຄວາມຮູ້ສຶກໂຕເດີ. ຈິດໜຶ່ງກໍວ່າ ສະມາທິແປວ່າຈິດຕັ້ງໝັ້ນກໍວ່າ ປັດຈຸບັນນະຂະນະ ຄືຮູ້ລົມຫາຍໃຈເຂົ້າອອກ ຫຼືຢູ່ນະອຸນາໂລມກໍວ່າ ໃຫ້ມີຄວາມຮູ້ສຶກໂຕນິ່ມໆ ນຸ່ມໆ ນຶບໆ ກາງໜ້າຜາກເດີ ລົມຫາຍໃຈເດີ ກາງອົກເດີ ເອົາເນັ້ນຢ້ຳຊ້ຳເຕີມຢູ່ເພາະສ່ຳນີ້ ຈັກບໍ່? ທຳໃຫ້ບ່ອຍ ທຳໃຫ້ມາກ ຊ້ຳໆ ຊາກໆ ຢ່າໄປເບື່ອ ຢ່າໄປໜ່າຍ ຊ້ຳໆ ຊາກໆ ຈົນເກີດຄວາມເຄີຍຊິນ ແລ້ວເຮົາຊິເຫັນເອງດອກ. ຄວາມຄິດນີ້ມີຢູ່ຕະຫຼອດເດ້ ແລ້ວກໍລວດເລັວມາກ. ຄົນບໍ່ຝຶກບໍ່ເຂົ້າໃຈດອກ. ບໍ່ຕ້ອງໄປສົນໃຈຄຳຂອງຄົນອື່ນ ເຂົ້າໃຈບໍ່ລະ? ນຶກຄິດ ແລ້ວກໍ ຫຼືສັງເກດຈິດຕົວເອງນີ້ແຫຼະ ມັນໄປແບບໃດ. ນັ້ນແຫຼະ ໃຫ້ຢູ່ໃນຄວາມຮູ້ສຶກໃນກາຍເປັນທີ່ຕັ້ງໄວ້. ນັ້ນແຫຼະ ຖ້າຄວາມຮູ້ສຶກໃນກາຍຫາຍເມື່ອໄຫຼ່ ສະແດງວ່າເຮົາໄປກັບສິ່ງທີ່ຄິດ. ຈະບອກໄປແລ້ວ ໄປພໍໃຈມັ່ງ ບໍ່ພໍໃຈມັ່ງ ຄິດເຖິງບຸກຄົນມັ່ງ ພໍໃຈມັ່ງ ໄມ່ພໍໃຈມັ່ງ ບຸກຄົນທັງຫຼາຍແຫຼະ ສັດມັ່ງກໍສັດທັງຫຼາຍແຫຼະ ອີກທຸກສັບພະສັດເລີຍ ໝູໝາກາໄກ່ ແລະເລື່ອງລາວຕ່າງໆ ນະ. ນັ້ນແລ້ວ ຄວາມຮູ້ສຶກນີ້ຫາຍໄປແລ້ວ ພົບໄດ້ເກີດຂຶ້ນແລ້ວ ຄວາມຮູ້ສຶກໄປແລ້ວ ນັ້ນແຫຼະ ເຫັນບໍ່ລະ? ຈັ່ງຊັ້ນແຫຼະ ບາດນີ້ຖ້າເຮົາຢູ່ໃນຄວາມຮູ້ສຶກໂຕ ມັນຊິຄິດຫຍັງກໍໃຫ້ມັນຄິດໄປເຖາະ ແຕ່ວ່າເຮົາຮູ້ຢູ່ວ່າມັນຄິດ ເລີຍເອີ້ນວ່າເອົາຄວາມຮູ້ສຶກໂຕມາເປັນຕົວຮັບປະກັນຕົວເອງໄວ້ນະ ຢູ່ໃນຄວາມຮູ້ສຶກໂຕ. ບາງຄົນໃຊ້ຄວາມຮູ້ສຶກໂຕດ້ວຍລົມຫາຍໃຈ ຢູ່ນີ້ແຫຼະ ແຄ່ນີ້ ບໍ່ໄດ້ເຂົ້າບໍ່ໄດ້ອອກຂະໜາດນັ້ນດອກ ຈັກວ່າລະ. ແຕ່ບາງຄົນກໍຢູ່ຄວາມຮູ້ສຶກໂຕໜ້າຜາກ ບາງຄົນຫົວ ບາງຄົນທ່າມກາງລະຫວ່າງອົກ ນິ່ມນວນ ເນີບນາບ ໂລ່ງໂປ່ງເບົາສະບາຍ. ເອີ້ນວ່າ ພາສາບາລີມັນວ່າ ປີຕິປາໂມດ ຢູ່ໃນອາລົມທີ່ເປັນໜຶ່ງ ຊາພະຄຸໂຣ ຢູ່ໃນອາລົມທີ່ເປັນໜຶ່ງ ມີຄວາມອີ່ມເອີບ ປີຕິປາໂມດ ຈັກບໍ່ລະ? ຢູ່ກັບສິ່ງນີ້ ທ່າມກາງອົກມັ່ງ ໜ້າຜາກມັ່ງ ຫົວມັ່ງ ໃນລົມຫາຍໃຈມັ່ງ ຢູ່ແຄ່ນີ້ ເຮັດ ຄວາມຄິດມັນຄິດໄປ. ນີ້ຄືວິທີເຮົາຊິຮູ້ ຊິທັນ ຊິເຫັນມັນ ຈັ່ງຊັ້ນ ຝຶກໄປເລື້ອຍ ຝຶກໄປເລື້ອຍນະ ມັນຍັງມີດອກ ເໜືອກວ່ານັ້ນໄປກະ ມັນຊິຄິດເອົາວະ. ຖ້າເຮົາຢູ່ກັບລົມຫາຍໃຈ ເຮົາຊິເຫັນຄວາມຄິດ ຄິດໄປ ຄິດໄປ ຫັງຄິດມາກເດ້. ເມື່ອເຮົາເຫັນແລ້ວຫັງຄິດມາກ ແຕ່ວ່າເຮົາປ່ອຍເລີຍ ເມື່ອໝົດຄິດເອົາເອງ ມັນຊິເຂົ້າຂອງມັນເດ້. ຄືເຮົາຕັດຫຼັບນີ້ປຶບ ມີແຕ່ຮູ້ວ່າງໆ ບາດນີ້ ຮູ້ວ່າງໆ ທີ່ເພິ່ນວ່າສະຫວ່າງໂລ ຈັ່ງຊັ້ນຈັ່ງຊີ້ນະ ນັ້ນສັບເພິ່ນ. ເພິ່ນຖອດຄວາມຮູ້ສຶກ ຫຼືອັນສິ່ງທີ່ເພິ່ນເຫັນມາເວົ້າເປັນສັບ. ຂອງເຮົານີ້ເລີຍວ່າ ມີສະຕິຮູ້ຢູ່ກັບຄວາມວ່າງ ວ່າງຈົນບໍ່ຈັກວ່າມັນປະມານບໍ່ໄດ້ ຈັກບໍ່ລະ? ນີ້ຄືສັບເຮົາທີ່ວ່າມັນເປັນແບບນີ້ຫັ້ນນະ. ວ່າງ ຮູ້ວ່າວ່າງ ນານພຽງໃດໄມ່ຮູ້ ແຕ່ຮູ້ວ່າວ່າງ. ອອກມາແລ້ວ ມັນກໍເຂົ້າເອົາເອງ ມັນກໍອອກເອົາເອງ ມັນເບິດເອົາຄິດ ມັນກໍຢຸດເອົາເອງ ເຫັນບໍ່ລະ? ຈັ່ງຊັ້ນແຫຼະ ມັນເຂົ້າຊານ ເພິ່ນເອີ້ນສັບວ່າເຂົ້າຊານ ຈັ່ງຊັ້ນແຫຼະ ກໍມີກຳລັງມາກ ກັບມາຊົງໄວ້ໃໝ່ອີກ ມີກຳລັງມາກ ທັນຄວາມຄິດໄດ້ເລັວກວ່າເກົ່າເດ້. ພວກນີ້ບໍ່ໃຫ້ຖິ້ມ ຈັກບໍ່? ບໍ່ແມ່ນປ່ອຍໄປອີ່ມເອີບແບບ ໂອ້ຍ ກູນີ້ມັນອະລະຫັນແລ້ວເວີຍ ໂລ່ງອີ່ຫຼີເດ້. ອອກມາແລ້ວນີ້ ອອກມາຂະໜາດວ່າມີຄວາມຮູ້ສຶກໂຕໄດ້ແລ້ວ ແຕ່ບາງທີປ່ອຍຈິດ ປ່ອຍຄວາມຄິດ ໄປເກີດຄວາມພູມໃຈ ປຶ້ມໃຈວ່າເຈົ້າຂອງເດ້ ກູບັນລຸແລ້ວພຸ້ນເດ້ ບໍ່ທຳມະດາເດ້ອັນນີ້. ມັນໂລ່ງອີ່ຫຼີ ໂລ່ງຈາກສິ່ງທີ່ມີທີ່ເຫັນນີ້ແຫຼະ. ຢູ່ໄດ້ໄປຫຼາຍມື້ພຸ້ນເດ້ ອັນໂລ່ງໆນີ້ ແລ້ວກໍຄ່ອຍໆເດ້ ບາດນີ້ ມັນຊິຄ່ອຍໆເດ້ ບາດນີ້ ເລີ່ມມີອາລົມອັນນັ້ນອັນນີ້ເຂົ້າມາເດ້ ມີຄວາມກະທົບກະທັ່ງ. ນັ້ນແຫຼະ ຈຶ່ງບອກວ່າໃຫ້ ອອກມາແລ້ວກໍໃຫ້ ຮຽກວ່າຊົງໄວ້ ຮັກສາໄວ້. ຮັກສາຫຍັງ? ຮັກສາຄວາມຮູ້ສຶກ. ຄວາມຮູ້ສຶກນີ້ກໍຊ່າງ ລົມກໍຕາມ ຫົວກໍຕາມ ນີ້ກໍຕາມ ຢ່າປ່ອຍໄຫຼໄປຕາມຄວາມຄິດ ເຫັນບໍ່ລະ? ຈັ່ງຊັ້ນ ສ່ວນມາກມາຢູ່ຈັ່ງຊັ້ນ ມັນຊິປ່ອຍເດ້. ຄືວ່ານັ້ນລະ ເຮັດໄປຊະກ່ອນ ເຮັດໄປຊະກ່ອນ ວ່າຊັ້ນ ບາຍທຸກຄົນ. ຢ່າປະໝາດ ຢ່າປະໝາດ ເວົ້າຢູ່ເລື້ອຍ ແມ່ນບໍ່ຊະ? ຢ່າພາກັນປະໝາດເດີ້. ພວກໃດວ່າຟັງແລ້ວ ໂອ້ ບາດຊິຕາຍ ກູຍັງເຮັດເອົາດອກ ວ່າຊັ້ນ. ມັນຊິຮູ້ບໍ່ວ່າເຈົ້າຂອງຊິຕາຍຍາມໃດ? ຍ່າງໄປຫົວຟາດພື້ນຕາຍຊ້ຳ, ເສັ້ນເລືອດໃນສະໝອງແຕກຕາຍຊ້ຳ, ຫົວໃຈວາຍຕາຍຊ້ຳ ແມ່ນບໍ່ລະ? ລົດຊົນປຸ້ງຕາຍຊ້ຳ, ກຳລັງຄຸຍກັນດີດາດີດາ ອັນນັ້ນອັນນີ້ ຕູມຕາຍຊ້ຳ. ພຸ້ນ ພວກເຈົ້າຄິດເຖິງຫຍັງໝ່ອງຫັ້ນ ໄປໝ່ອງຫັ້ນເດ້ກ່ອນ. ຈິດມີທີ່ຕັ້ງ ກໍຄືທີ່ຄິດເຖິງນັ້ນແຫຼະ, ທີ່ກຳລັງຄິດເຖິງ ທີ່ກຳລັງເວົ້າ ທີ່ກຳລັງໃຄ່ຄວນ ທີ່ກຳລັງກໍ່ເກີດອາລົມພໍໃຈໝັ້ງບໍ່ພໍໃຈໝັ້ງ ໃນສິ່ງທີ່ຄິດເຖິງຫັ້ນເດ້. ນັ້ນແຫຼະ ອາລົມກໍເກີດບຸບບັບບຸບບັບຢູ່ ມັນທັນບໍ່ລະນັ້ນນະ? ພໍໃຈໄມ່ພໍໃຈ ພໍໃຈໄມ່ພໍໃຈຢູ່ນັ້ນນະ. ແມ່ນໂຕພໍໃຈທັງໂລກ ມັນກໍໄປອະບາຍຄືເກົ່າຫັ້ນແຫຼະ. ຊິໄປເວົ້າຫຍັງກັບຄວາມໂມໂຫເນາະ. ໂກດ ກ່ຽວກາດ ແຕ່ນຳມັນນີ້ ເບິ່ງ ທຳມະດາເດ້ ຄົນເວລາມັນໂມໂຫນີ້ເນາະ ອອກຄວາມຮູ້ສຶກເຕັມທີ່ເດ້ ສະແດງອອກມາທາງກາຍວາຈາ ແມ່ນບໍ່ລະ? ນະລົກ ຈັ່ງຊັ້ນແຫຼະ. ພວກພາວະນາເຫັນນ້ຳ ເຫັນປ່າ ເຫັນພູເຂົາ ລະວັງດີໆເດີ້. ນັ້ນລະນິມິດຄະຕິ ອີ່ຫຍັງຕ່າງໆຫັ້ນນະ ມັນຈະໄປເປັນສັດເດຍລະສານ. ກັບມາລົມເລັວໆ ຢ່າໄປນຳມັນມາຄິດ ເອົ້າ ກູຄືເຫັນແນວນີ້ ບໍ່ແມ່ນ. ຕັດອອກເລີຍ ວ່າມັນຊິໄປເປັນຫຍັງກະຊ່າງ ຕັດອອກ ຄືຢ່ານຳມາຄິດອີກ ມັນບໍ່ຕ່າງຈາກຝັນ. ນັ້ນແຫຼະ ນິມິດຕ່າງໆນະ ເຮົາທຽບມັນດັ່ງວ່າ ມັນບໍ່ຕ່າງຈາກຝັນດອກ ເຫັນຈິງ ແຕ່ມັນບໍ່ຈິງດອກເດີ້. ຢ່າໄປໃຄ່ຄວນໄປສະຫຼຸບຫາ ໃຄ່ຄວນມາແລ້ວສະຫຼຸບຫາ ຄືລົງຄວາມເຫັນ ຮູ້ຈັກບໍ່ລະ? ລົງຄວາມເຫັນວ່າເປັນນັ້ນເປັນນີ້ ອັນນັ້ນອັນນີ້ ໃຄ່ຄວນໄປ ສະຫຼຸບຄວາມເຫັນເຈົ້າຂອງຜິດວ່າຖືກເດ້ບາດນີ້. ນັ້ນແຫຼະ ຈຶ່ງບອກວ່າພະຍາຍາມໃຊ້ນິມິດຕ່າງໆ ຖ້າເຮົາຝຶກແບບມືນຕາດີແລ້ວ ເປັນແລ້ວ ແລ້ວກໍທຳຄວາມເຂົ້າໃຈທີ່ແນະຢູ່ຕະຫຼອດ. ເປັນຫຍັງຄືໃຫ້ທຸກຄົນທຳສະມາທິ ຮູ້ສຶກໂຕແບບລືມຕາ? ເພາະວ່າໃຫ້ຊິນກັບສິ່ງທີ່ເຫັນ. ສະມາທິມັນບໍ່ໄດ້ກ່ຽວກັບຫຼັບຕາ ຫຼື ລືມຕາ ໄດ້ທັງນັ້ນ. ກ່ຽວກັບຄວາມຕັ້ງໝັ້ນ ຕັ້ງໝັ້ນຢູ່ໃນຄວາມຮູ້ສຶກດຽວ. ຈິດຕັ້ງໝັ້ນ ຕັ້ງຕົງໄຫນ? ຕັ້ງຕົງກາງໜ້າຜາກ. ວິທີເຮົາຝຶກຫັ້ນນະ ຮູ້ຈັກບໍ່ລະ? ບາງຄົນກໍຕັ້ງໝັ້ນໄວ້ລົມຫາຍໃຈ ຮູ້ສຶກຕົວຢູ່ກັບລົມຫາຍໃຈ, ບາງຄົນກໍຕັ້ງໝັ້ນໄວ້ກາງໜ້າຜາກ ແລ້ວແຕ່ຈະເຄື່ອນອັນນັ້ນນະ. ນັ້ນແຫຼະ ຕັ້ງໄວ້ໝ່ອງດຽວໂລດ. ທີນີ້ໃນຄວາມຮູ້ສຶກນິ້ມໜ່ວງຢູ່ໜ້າຜາກເຮົານີ້ ເນິບໆຢູ່ນີ້. ບາງຄົນກໍໃຊ້ສັບວ່ານິ້ມໆໜ່ວງໆ, ບາງຄົນກໍວ່າເນິບໆ, ບາງຄົນກໍວ່າຕຸບໆ, ບາງຄົນກໍວ່າເຢັນໆ ຈີ້ໆ ຕຶງໆ, ບາງຄົນກໍວ່າບ່ອນໆ ຢູ່ກາງໜ້າຜາກນັ້ນແຫຼະ. ໃຫ້ຢູ່ໃນຄວາມຮູ້ສຶກນີ້ແຫຼະ. ຕາເຫັນ ແຕ່ໄມ່ນຳສິ່ງທີ່ເຫັນມາຄິດ, ຫູໄດ້ຍິນ ຈະມູກໄດ້ກິ່ນ, ທັງຕາ ທັງຫູ ທັງຈະມູກໄດ້ກິ່ນໃນ ສູ່ວ່າເຂົາຄຸຍກັນຢູ່ໃນຄົວນີ້ ເປງປາງ ເປງປາງ, ຫູກໍໄດ້ຍິນແມ່ນບໍ່? ຕາກໍເຫັນແມ່ນບໍ່? ກິ່ນກໍມີແມ່ນບໍ່? ເຂົາກຳລັງເຮັດແນວຢູ່ແນວກິນ ເປງປາງ ເປງປາງ. ແຕ່ເຮົາໄມ່ນຳສິ່ງທີ່ຕາ ຫູ ຈະມູກໄດ້ຍິນໄດ້ເຫັນເຂົ້າມາຄິດ. ເນີ້ຍ ເຫັນບໍ່ລະ? ບໍ່ນຳເຂົ້າມາຄິດ. ເຮົາຊິຊິນກັບສິ່ງທີ່ເຮົາບໍ່ນຳເຂົ້າມາຄິດ ໃນຕາ ຫູ ຈະມູກ ກາຍເຮົາເຫັນນັ້ນແຫຼະ ສຳຜັດນັ້ນແຫຼະ. ບັດນັ້ນຊິນໂດຍພາຍນອກແລ້ວ. ບັດນີ້ທຳຄວາມເຂົ້າໃຈວ່າແມ້ພາຍໃນ ພາຍໃນ ບາງທີມັນກໍມີການຫຼັບຕາຢູ່ ແມ້ພາຍໃນກໍໃຫ້ວາງຈິດເໝືອນກັນໃນຄວາມຮູ້ສຶກຕົວ. ຫຼັບຕາມັນກໍຮູ້ສຶກຕົວໄດ້ເບິດນັ້ນແຫຼະ ເຂົ້າໃຈບໍ່ລະ? ທັງຫຼັບຕາ ແລະ ລືມຕາ. ຄົນເປັນໃໝ່ໆກໍຊິເປັນທຳມະດາ ມືນຕາເບິ່ງສາກ່ອນ ພິສູດນັ້ນນີ້ໄປເລື້ອຍ. ບາດນີ້ພວກກັນ ບາງທີກໍນັ່ງໃນຫ້ອງມືດໆ ກໍເລີຍຫຼັບຕາ ເພາະວ່າມືນຕາມັນກໍບໍ່ເຫັນຫຍັງ ເລີຍຫຼັບຕາໄວ້. ແຕ່ໃນຄວາມຮູ້ສຶກໂຕຢູ່ກາງໜ້າຜາກເໝືອນເດີມນັ້ນແຫຼະ ຫຼັບຕາໄວ້. ບາດນີ້ເໝືອນເປີດໄຟເດ້ ສະຫວ່າງຈ້າຂຶ້ນມາເດ້ ເໝືອນຫ້ອງແຈ້ງ ເໝືອນແຈ້ງ ຫຼື ສະຫວ່າງ ເຕັມຫ້ອງເລີຍເດ້ ເໝືອນກັບຕົວເອງເປີດໄຟນັ້ນແຫຼະ. ທຳມະດາມັນກໍມືນຕາເບິ່ງ ເຂົ້າໃຈບໍ່ລະ? ມັນຊິເຫັນຄວາມສະຫວ່າງ ທາງຫຼັງກໍເຫັນສະຫວ່າງ ທາງໜ້າ ທາງຫຼັງ ທາງຂ້າງ ເຫັນໄດ້ເບິດ. ເປັນ ໂອ້ ຄືແຈ້ງແທ້ ແມ່ນຢູ່ບໍ່ເດບາດນີ້ ສົງໄສ. ນີ້ ພໍຕາສົງໄສປຶບ ມັນກໍມືນຕາປຶບ ມັນກໍອອກຈາກຄວາມຕັ້ງໝັ້ນປຶບເລີຍ ອອກຈາກສະມາທິກໍວ່າ ອອກຈາກຊານກໍວ່າ ຊົງຊານ ນັ້ນແຫຼະ ອອກຈາກຄວາມຕັ້ງໝັ້ນກໍວ່າ ອອກຈາກຈິດໜຶ່ງກໍວ່າ ດຽວກັນເບິດລະ ອັນເວົ້າມານີ້ນະ. ເອົາແລ້ວ ບາດນີ້ຖ້າມັນເປັນຈັ່ງຊັ້ນ ຖ້າເຂົ້າໃຈດີແລ້ວ ສະຫວ່າງກໍຮູ້ ໂດຍໄມ່ຕ້ອງໄປຄິດໄປນຶກໄປຫາວ່າ ເປີດໄຟຫຼືບໍ່ເປີດໄຟ ໂດຍບໍ່ຕ້ອງໄປສົງໄສຫຍັງມັນ. ແຕ່ສິ່ງເຫຼົ່ານີ້ກໍຕ້ອງອາໄສການທຳໃຫ້ບ່ອຍ ຝຶກຕົວເອງ ທຳໃຫ້ບ່ອຍ ທຳໃຫ້ມາກ ແລ້ວເກີດຄວາມເຄີຍຊິນ. ບ່ອຍມາກນີ້ບໍ່ໄດ້ແປວ່າຕ້ອງເຮົາໄປນັ່ງເດ້ ໃຊ່ບໍ່? ບໍ່ໄດ້ແປວ່າຕ້ອງໄປນັ່ງຫຼັບຕາບ່ອຍໆ ຕ້ອງໄປເດີນຈົງກົມມາກໆ ເຂົ້າໃຈບໍ່ນີ້? ສະຕິພີ້ເດ້ບ່ອຍມາກ ເຂົ້າໃຈບໍ່ນີ້? ນຶກເຖິງລົມຫາຍໃຈພີ້ເດ້ບ່ອຍໆ ມາກໆ ແມ່ນເດີນ ແມ່ນຢືນ ແມ່ນນັ່ງ ແມ່ນກິນຂ້າວ. ຜູ້ຝຶກໄວ້ແລ້ວມັນບໍ່ໄດ້ຍາກເດ້ ກິນເຂົ້າ ຖ້າຄວາມຄິດມັນບໍ່ໄປໃສ ມັນກໍໜ່ວງໆຂຶ້ນເທິງຫົວເທິງໜ້າຜາກເຮົາໂລດເດ້ ເຂົ້າໃຈບໍ່ລະ? ພວກຂັບລົດມື້ນີ້ເຫັນບໍ່? ຂຶ້ນປຶບໂລດ ວ່າແຕ່ເຂົ້າໄປນັ່ງໃສ່ລົດປຶບ ຕາມັນກໍເບິ່ງແຄ່ໃນປັດຈຸບັນວ່າທາງກັນຕົງໜ້ານີ້ໜຶ່ງເດ້ ມັນກໍຂຶ້ນໜ່ວງໆຂຶ້ນໂລດເດ້ລະ. ແລ້ວນັ້ນແຫຼະຄຳວ່າບ່ອຍມາກ ຈົນເກີດຄວາມເຄີຍຊິນນະ ຊິນໃນຄວາມຮູ້ສຶກນີ້ ຊິນແລ້ວມັນກໍບໍ່ຄິດບໍ່ນຶກນີ້ແໝ ແມ່ນນອກຫຼືໃນ ໄມ່ຄິດໄມ່ນຶກ ແຕ່ເຫັນຢູ່ນີ້ແໝ ຮູ້ຢູ່ນີ້ແໝ ຮູ້ໂດຍປາສະຈາກຄວາມຄິດ ຢາກບໍ່ລະ? ເລີຍຮູ້ ສ່ວນມາກຫັ້ນນະ ມັນຊິຖືກຄວາມຄິດຫຼອກ ຢາກບໍ່ລະ? ຖືກຄວາມຄິດຫຼອກໄຫຼໄປນຳ ແລ້ວກໍນຳສິ່ງທີ່ເຫັນຕ່າງໆ ຂະໜາດບັດນີ້ ສົມມຸດວ່າເຊົານັ່ງສະມາທິ ຫຼືເຊົາເດີນ ເຊົາແບບນັ້ນແຫຼະ ເອົາສິ່ງທີ່ມັນຜ່ານມາແລ້ວມາຄິດເດ້ ໃຈວ່າລະ ມາຄິດຫາເຫດຜົນມັນ ແມ່ນຫຍັງເນາະ ຄືເປັນແນວນັ້ນເນາະ ອັນນີ້ເນາະ ອັນນັ້ນເນາະ ຫຼາຍຢ່າງ ສົງໄສທຸກສິ່ງທຸກຢ່າງນັ້ນແຫຼະ. ນັ້ນແຫຼະເອີ້ນຄວາມຄິດຫຼອກພ້ອມ ເອົາພາບສັນຍາເກົ່າໆ ເກົ່າໆ ອັນເກີດຈາກເຫັນພາບນິມິດທາງໃນນັ້ນແຫຼະ ຄືເປັນຈັ່ງຊັ້ນເນາະ ໂອ້ຍ ນັ້ນນີ້ໄປ ໄຫຼໄປເລື້ອຍ ນັ້ນແຫຼະ ອອກມາປຶບ ຈັ່ງຊີ້ ຢ່າໄປນຳມາ ນັ້ນແຫຼະຈຶ່ງບອກວ່າຄົນເຮົາມັນຄິດ ຄິດເຖິງອະດີດເດ້ ຄິດເຖິງສັນຍາເດ້ ບໍ່ມີຜູ້ໃດຄິດເຖິງອະນາຄົດ ເພາະວ່າມັນຍັງບໍ່ເກີດ. ແຕ່ວ່າຄິດເຖິງສັນຍາເກົ່າໆ ອະດີດເກົ່າໆນີ້ ຢາກໃຫ້ເປັນຢ່າງນັ້ນ ຢ່າງນັ້ນ ຢ່າງນັ້ນ ນີ້ ອະນາຄົດຄືຢາກໃຫ້ເປັນ ໂດດຂ້າມ ເຫັນບໍ່? ອະດີດ ອະນາຄົດ ອະດີດ ອະນາຄົດ ເຫັນບໍ່ຊັ້ນ? ປັດຈຸບັນບໍ່ຮູ້ຈັກຫຍັງຫັ້ນນະ ຄົນເຮົາຈຶ່ງຢູ່ກັບອະດີດລະເປັນສ່ວນມາກ ຖ້າຢູ່ກັບອະດີດກໍໄປ ອະນາຄົດເກີດເອງເດ້ ຢູ່ກັບອະດີດ ແຕ່ອະນາຄົດເກີດເອງ ເພາະວ່າພວກເຈົ້າຄິດຢາກໃຫ້ມັນເປັນແບບນັ້ນແບບນີ້ນາ ເຫັນບໍ່ຊັ້ນ? ນັ້ນແຫຼະ ຄືເມື່ອວານເຮັດຫຍັງໄວ້ ຫຼືເມື່ອວານນັດກັນໄວ້ກັບຄົນຜູ້ໜຶ່ງເນາະ ທ່ຽງເຈີກັນເດີຢູ່ຫັ້ນຢູ່ນີ້ ບັດນີ້ກໍຊິຄິດເດ້ ທ່ຽງເຈີກັນຢູ່ຫັ້ນຢູ່ນີ້ ມັນຊິໃສ່ຊຸດໃດນໍ ມັນຊິອັນໃດມາຄືໃຫ້ກູວ່າບໍ່ນໍ ຖ້າມັນບໍ່ເປັນຈັ່ງຊັ້ນ ມັນຊິເປັນອັນຈັ່ງຊີ້ ກູຊິເຮັດຈັ່ງໃດນໍ ນີ້ ເປັນອະນາຄົດລະ ເຫັນບໍ່? ກໍອາໄສນີ້ແຫຼະ ອາໄສອະດີດ ອາໄສສັນຍາ ປຸງແຕ່ງໄປ. ອັນນີ້ເວົ້າໃຫ້ພວກເຈົ້າເຂົ້າໃຈງ່າຍໆ ພວກບໍ່ຝຶກຈັກ ພວກບໍ່ທັນໄດ້ເຂົ້າໃຈຫຍັງນີ້ ຈັກວ່າລະ ໂອ້ຍ ຖ້າເຂົ້າໃຈມັນກໍບໍ່ໄດ້ເວົ້າແລ້ວເນາະ ຫາມຶງນີ້ ນັ້ນແຫຼະ. ມື້ອື່ນແທັກຊີໄປເຮັດງານບໍ່? ຈັ່ງຊັ້ນແຫຼ້ວ ພຸ້ນມັນຮອດໜ້າງານແລ້ວເດ້ ຮອດແລ້ວ ຊິເຮັດນັ້ນຊິເຮັດນີ້ ຄ້າງ ງານຄ້າງ ນັ້ນ ເຫັນບໍ່ລະ? ໄປເຮັດງານ ສະຖານທີ່ຕອນນັ້ນຢູ່ຕົງໜ້າເຮົາຢູ່ບໍ່? ບໍ່ຢູ່ແມ່ນບໍ່? ຕອນນີ້ມຶງຢູ່ນີ້ແມ່ນບໍ່? ແຕ່ວ່າມຶງວ່າໄປເຮັດງານປຶບ ມຶງຄິດຮອດໝ່ອງເຮັດງານແລ້ວເດ້ ນັ້ນ ອະດີດບໍ່ລະ? ຮູ້ຈັກປັດຈຸບັນບໍ່ດຽວນີ້? ນີ້ຫຼຽວເຫັນຢູ່ນີ້ ປັດຈຸບັນ. ເພາະແຕ່ວ່າ ມື້ອື່ນໄປເຮັດງານບໍ່? ໄປເຖິງໝ່ອງທຳງານແລ້ວ. ໝ່ອງທຳງານຄືອະດີດ ຄືຈຳໄວ້ ຄືສັນຍາ ແມ່ນບໍ່? ນັ້ນແຫຼ້ວ ບາດນີ້ມັນຊິຄິດຄ້າງນັ້ນຄ້າງນີ້ໄວ້ ຊິໄປເຮັດເດ້. ນັ້ນແຫຼ້ວ ນີ້ເວົ້າພວກທຳງານ ເວົ້າພວກໃຫ້ເກີດຄວາມເຂົ້າໃຈງ່າຍໆ. ແຕ່ບຸກຄົນຜູ້ຝຶກຕົນດີແລ້ວນີ້ ໄມ່ມີອະດີດ ໄມ່ມີອະນາຄົດ ບໍ່ມີເມື່ອວານ. ເມື່ອໄມ່ມີເມື່ອວານ ໄມ່ມີພຸ່ງນີ້ພ້ອມ. ພວກນີ້ກໍເກີດຂຶ້ນໄມ່ໄດ້ ເຂົ້າໃຈບໍ່ລະ? ນີ້ເຂົາຢູ່ນີ້ ບໍ່ມີວັນ ບໍ່ມີຄືນ ບໍ່ມີເດືອນ ບໍ່ມີປີ ເຂົ້າໃຈບໍ່ນີ້? ຄືເຮົາຊິລືມໄປເບິດ ເຮົາຢູ່ໃນປັດຈຸບັນ ວັນເດືອນປີກໍເລັວໆເນາະ ຈັ່ງຊັ້ນເດ້ ສິ້ນເດືອນລະ ຮະ ໂລດ ເອົາ ຄືວ່າກໍອັນອະທິຖານເຂົ້າພັນສານີ້ ມັນຊິມາປະວາລະນາອີ່ຫຍັງເລັວແທ້ ມັນເດ້ ມັນທຳມະດາບໍ? ມັນເປັນຄືດຽວນີ້ ຂະນະນີ້ ນັ້ນ ເພາະເຮົາໄມ່ມີຄວາມຫວັງ ເພາະເຮົາໄມ່ມີສິ່ງທີ່ລໍຄອຍ ມັນເລີຍຢູ່ຈັ່ງຊີ້ແຫຼະ ຢູ່ຈັ່ງຊີ້ລະ ຢູ່ຊ້ຳຕາຍ ເຮັດຈັ່ງໃດກໍຕາຍຢູ່ແລ້ວແໝ ເນາະ ບໍ່ເຫັນບໍ່ນັ້ນ ໝູ່ເຮົາຕາຍໄປແລ້ວນັ້ນ ນັ້ນແຫຼະ ພຸດທະເຈົ້າວ່າ ຄວາມຕາຍສະເໝີກັນເບິດນັ້ນແຫຼະ ເຫັນບໍ່? ນັ້ນແຫຼະ ທີ່ເພິ່ນວ່າໃຫ້ອັນ ເວລາເພິ່ນແຜ່ເມດຕາວ່າ ສັດທັງຫຼາຍທີ່ເປັນເພື່ອນທຸກເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ ກໍແມ່ນບໍ່ລະ? ແມ່ນໝູ່ເຮົາບໍ່ລະ? ໝູ່ເກີດ ໝູ່ແກ່ ໝູ່ເຈັບຄືກັນຕົວະ ໝູ່ຕາຍ ມັນຈະໄປແຍກແຍະໝ່ອງໃດກັນ? ງົວຄວາຍກໍໝູ່ເຮົາເບິດ ຈັກບໍ່ລະ? ໝູ່ໝາ ເຂົ້າໃຈບໍ່? ຕາສິນຫັ້ງລ້ຽງໝູ່ຫຼາຍ ຈັ່ງຊັ້ນແຫຼ້ວ ພວກເຈົ້າຊິແຍກໄປໃສ? ສັບເພສັດຕາ ເຫັນບໍ່ຊັ້ນ? ສັດທັງຫຼາຍທັງປວງ ເຫັນບໍ່? ທີ່ເປັນເພື່ອນທຸກເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ ແນ່ ເພິ່ນບໍ່ໄດ້ແຍກເດ້ ພະພຸດທະເຈົ້າ ເວລາເພິ່ນເວົ້າ ເພິ່ນເວົ້າລວມເດ້ ສັດທັງຫຼາຍ ແມ່ນບໍ່ຊັ້ນ? ຖ້າເວົ້າແຍກເພິ່ນກໍວ່າໄອ້ເຫ້ຍຫັ້ນຕົວະ ຖ້າວ່າໄອ້ສັດ ຂອງຈິງ ຮຽກວ່ານີ້ ພໍກັນເບິດໄໝ? ຜູ້ຍັງອາໄສຕັນຫາ ຜູ້ຍັງອາໄສອຸປາທານ ຜູ້ຍັງສະແຫວງຫາຢູ່ ເພິ່ນເລີຍເອີ້ນສັດ ສັດເບິດ ຂີ້ໄກ່ເດືອນກໍໝູ່ເຮົາ ຫີນກໍໝູ່ເຮົາ ຍຸງກໍໝູ່ເຮົາ ມົດດຳມົດແດງ ປວກໝູ່ເຮົາ ເທວະດາກໍໝູ່ເຮົາ ພະອິນພະພົມກໍໝູ່ເຮົາ ເຂົ້າໃຈບໍ່ລະ? ຊັ້ນຕົວະ ນັ້ນແຫຼະ ເພິ່ນວ່າຊັ້ນວ່າ ສັດທັງຫຼາຍບໍ ທີ່ເປັນເພື່ອນທຸກເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ ຈົ່ງເປັນສຸກເປັນສຸກເຖີດ ເຂົາວ່າເດ້ ມັນຊິສຸກຫາມັນຫຍັງເນາະ ມັນບໍ່ເຮັດເອົາ ມັນບໍ່ເປັນນຳປາກເຮົາວ່າດອກ ຈັ່ງຊັ້ນແຫຼະ ຈັ່ງວ່າ ເຫັນແລ້ວ ຮູ້ແລ້ວ ກໍຊິປະໝາດໄປໃສ? ຄຳວ່າທຳໃຫ້ບ່ອຍ ທຳມາກໆ ບໍ່ແມ່ນມານັ່ງຢູ່ບ່ອຍໆ ແບບຫຼັບຕາແບບນັ້ນເດ້. ສະຕິ ນຶກເຖິງບ່ອຍໆ ນຶກເຖິງລົມຫາຍໃຈໝັ້ງ ນຶກເຖິງຄວາມຮູ້ສຶກໃນກາຍໝັ້ງ. ຄົນຝຶກໄວ້ແລ້ວ ມັນນຶກມັນກໍປັບມາໂລດດອກເວີຍເນາະ. ນຶກເອົາຄວາມຮູ້ສຶກເລີຍເດ້. ບໍ່ແມ່ນຄິດລັກສະນະເກີດໃໝ່ ເກີດໃໝ່ ບໍ່ແມ່ນແບບນັ້ນເດ້. ຄົນເປັນແລ້ວເຂົ້າໃຈດີນາ ເຮົາບໍ່ນຶກຊ້ຳນາ ເປັນຢູ່ຊັ້ນລະ. ກໍມັນຊິນເນາະ ມັນກໍເປັນຢູ່ຊັ້ນລະເນາະ. ນັ້ນແຫຼະ ຈັ່ງວ່າພວກເຮົາຖືກຄວາມຄິດຫຼອກມານານແລ້ວເດີ. ຫຼອກວ່າດີ ຫຼອກວ່າເລວ ຫຼອກວ່າຜິດ ຫຼອກວ່າຖືກ ຈັກວ່ານີ້ ຈັ່ງຊັ້ນແຫຼະ. ຖ້າເຮົາຢູ່ໃນປັດຈຸບັນໃນກາຍເຮົາເອງ ມັນກໍບໍ່ມີໜຶ່ງ ບໍ່ມີສອງອີ່ຫຍັງ ແມ່ນບໍ່ລະ? ມັນກໍມີແຕ່ວ່າງ ມັນກໍມີແຕ່ເປັນກາງເທົ່ານັ້ນ. ຜູ້ໃດທຳຈິດໃຫ້ເປັນກາງ ເນີ້ຍ ຄຳເວົ້າເພິ່ນ ຜູ້ໃດທຳຄວາມຮູ້ສຶກຢູ່ກັບຕົວເອງ ຜູ້ນັ້ນຈະພົ້ນຈາກທຸກທັງປວງ. ຊັດເຈນບໍ່? ຖ້າບໍ່ເຂົ້າໃຈກໍໄປຕາຍສາກ່ອນ ຈັກ 100 ຊາດ 1000 ຊາດ ຈັ່ງມາພໍ້ໃໝ່ເນາະ. ຜູ້ໃດທຳຄວາມຮູ້ສຶກຢູ່ໃນກາຍແຫ່ງຕົນ ດ້ວຍລົມຫາຍໃຈເຂົ້າອອກໜຶ່ງ ດ້ວຍຄວາມຮູ້ສຶກໃນກາຍອັນເປັນອາການປີຕິປາໂມດຫຍັງ ນະຈຸດໃດຈຸດໜຶ່ງ ກາງໜ້າຜາກກໍໄດ້ ຫົວກໍໄດ້ ທ່າມກາງອົກກໍໄດ້ ຜູ້ນັ້ນກໍພົ້ນລະ. ພົ້ນຕົວຈິດພວກເຈົ້າ ຄວາມຄິດພວກເຈົ້າບໍ່ໄປຫາຕັ້ງ ຄືບໍ່ໄປຄິດເຖິງຄົນນັ້ນຄົນນີ້ ບໍ່ໄດ້ຄິດເຖິງບຸກຄົນ ສັດ ສິ່ງຂອງ ບໍ່ໄດ້ຄິດເຖິງເລື່ອງລາວຕ່າງໆ. ກາງບໍ່ລະບາດນີ້? ກໍກາງກໍເປັນຈັ່ງຊັ້ນຕົວະ ນັ້ນແຫຼະກາງ. ຫຸຍ ແປບາດນີ້ຍັງບໍ່ເຂົ້າໃຈຢູ່ ໄປຕາຍຊະເນາະ. ຕາສິນເຈົ້າເຂົ້າໃຈບໍ່ດຽວນີ້? ຂະໜາດບໍ່ມີສະໝອງກໍຍັງເຂົ້າໃຈ. ເອົ້າ ຄົນບໍ່ໄດ້ຮຽນໜັງສືກໍເຂົ້າໃຈ ອັນຈັ່ງຊີ້ແໝ. ເນາະ. ບໍ່ເຂົ້າໃຈກໍຕາຍຊະ ຍາກຫຍັງ. ນັ້ນແຫຼະ ເພິ່ນກໍເວົ້າຊ້ຳໆ ຢ້ຳໆ ຢູ່ຊຸມື້ລະ ເວົ້າແຕ່ເກົ່າລະ ບໍ່ເວົ້າໃໝ່ດອກ ເວົ້າແຕ່ເກົ່າລະ ດ່າກໍດ່າຄືເກົ່າລະເນາະ ບໍ່ຈັກເຖົ້າບໍ່ຈັກແກ່ ພາສາພວກຫາກໍເກີດ ຮູ້ຈັກທີບຈັກແດນຫຍັງເນາະ ແມ່ນວ່າຊັ້ນ. ຢ່າຄິດວ່າເກີດດົນເດ້ ຫົວງອກໆ ມັນນັ້ນກໍເລີຍ ດີບໍ່ດີບໍ່ທັນເກີດຊ້ຳ ເດັກນ້ອຍມື້ນີ້ ແມ່ນບໍ່ລະ? ດີບໍ່ດີບໍ່ທັນເກີດເດ້ ບໍ່ທັນຈັກຫຍັງເລີຍນະ ເປັນຂີ້ຕະແພຢູ່ມັ້ງ ຈັ່ງຊັ້ນແຫຼະ. ເພິ່ນແມ່ຊີເພິ່ນຈັກອວດວ່າເພິ່ນຮູ້ ໄປກິນກາແຟ ໂອ້ ຄາປູຊິໂນ່ ບໍ່ຈັກຫຍັງ ເຫັນແລ້ວ ເພິ່ນຈັກອວດວ່າເພິ່ນຮູ້ເດ້ນັ້ນ ເຫັນບໍ່? ຄາປູຊິໂນ່ ວ່າຊັ້ນ. ເອີຍ ເດັກນ້ອຍບໍ່ຈັກຫຍັງ ພວກຂີ້ຕະແພ ຈັກຂີ້ຈັກແພບໍ່ດຽວນີ້? ໄສ້ເດືອນອ່ອນໆ ນະ ຊັ້ນແລ້ວ ເປັນຊັ້ນຕົວະ. ເອີຍ ພວກບາບບໍລິສຸດ ບໍ່ຈັກຫຍັງເລີຍ ຄືຈັກວ່າບາບບໍລິສຸດ ຊັ້ນແລ້ວ. ນັ້ນແຫຼະ ເຂົ້າໃຈວ່າເຈົ້າຂອງຮູ້ເນາະ ບໍ່ໄດ້ຮູ້ຈັກຫຍັງ ຮຽກວ່າ ພວກຄິດວ່າຕົວເອງຮູ້ນັ້ນ ຄືບໍ່ໄດ້ຮູ້ຈັກຫຍັງເລີຍເດ້ນັ້ນ. ຮູ້ສຶກໂຕພີ້ດີທີ່ສຸດ ເຂົ້າໃຈບໍ່ລະ? ເຈົ້າຊິຮູ້ຊິອີ່ຫຍັງກໍແລ້ວແຕ່ເຖາະ ເຈົ້າຊິມີຄວາມຮູ້ໄປດາວອັງຄານກໍຊ່າງເຖາະ ຮູ້ອີ່ຫຍັງຫຼາຍໝື່ນຫຼາຍແສນນະ ສູ້ຮູ້ສຶກຕົວໄມ່ໄດ້ ຈັກວ່າລະ? ຮູ້ສຶກໂຕນີ້ມັນກາງເດ້ ທຳຈິດໃຫ້ເປັນກາງເດ້. ຖ້າເຮົາຍັງມີຄວາມຮູ້ສຶກໂຕ ໜຶ່ງ ລົມຫາຍໃຈ ສອງ ອຸນາໂລມເຮົານີ້ ກາງໜ້າຜາກ ໜ່ວງໆ ຢູ່ນີ້ ຫຼືຊິນູບໜ້າ ນູບໜ້າບົນຫົວກໍຊ່າງ ຄືເອົາມືຊາວຢູ່ນີ້ ຜູ້ໃດຊິໃສ່ຊື່ວ່າອັນໃດກໍໄດ້ ຕົວຄວາມຮູ້ສຶກ ແລ້ວແຕ່ຄວາມເຂົ້າໃຈຂອງໃຜ ຖ່ອຍທອດຄວາມເວົ້າອອກມາແໝ ເຮົາວ່ານູບໜ້າ ເອົາມືຊາວຫົວເບິ່ງເດີ ແລ້ວໄປໃສ່ສັບເອົາ ຢາກວ່າລະ ແບບນັ້ນແຫຼະ. ຖ້າຈະ ໂອ້ຍ ຄືລົມຫົວກຸດນີ້ ກໍແລ້ວແຕ່ເຈົ້າ ຊື່ມັນ ເຂົ້າໃຈວ່າມັນເປັນແບບນັ້ນ ແມ່ນບໍ່ລະ? ອັນດຽວກັນນັ້ນແຫຼະ ນູບໜ້າ ໂອ້ຍ ເອົາມືຊາວຫົວຊະ ຊາວຫົວແບບນີ້ນາ. ໂອ້ຍ ບໍ່ຈັກຫຍັງລະ ຝ່າມືໃສ່ເອົາ ໃສ່ເອົາ ຊັ້ນແຫຼ້ວ. ບາງທີມັນກໍລົງມານີ້ ເຫັນບໍ່ນີ້ ໂປ່ງໂລ່ງໄປເບິດຕົວະ. ນັ້ນແຫຼະ ນີ້ແຫຼະເອີ້ນວ່າຮູ້ສຶກໂຕ ນີ້ແຫຼະຈິດໜຶ່ງ ນີ້ແຫຼະຮູ້ສຶກໂຕ ນີ້ແຫຼະສະມາທິ ຈິດຕັ້ງໝັ້ນ ຕັ້ງໝັ້ນກໍດີ. ວິທີການຝຶກ ເຮົາຝຶກໃຫ້ມັນໄປຕັ້ງໜ້າຜາກສາກ່ອນ ນັ້ນແຫຼະ ນີ້ແຫຼະສະຕິປັດຖານກໍເລີຍ. ສະຕິກໍແປວ່ານຶກ ປັດຖານແປວ່າຕັ້ງໄວ້ ຈັກບໍ່ລະ? ຢັ່ງລົງແລ້ວ ປັກລົງ ຫຼືຕັ້ງເອົາໄວ້ແລ້ວ ວ່າສະຕິແປວ່ານຶກເຖິງທີ່ຕັ້ງແຫ່ງການກະທຳ. ນີ້ແຫຼະກຳມະຖານກໍເລີຍຢູ່ໃນສະຕິປັດຖານທັງສີ່ ກາຍ ກາຍນອກມັນຫຼາຍ ມັນຫຼາຍ ເຫັນບໍ່? ກາຍນອກມັນຫຼາຍ ຂະໜາດນັ້ນເຮົາຍັງວ່ານອກເດ້ ອາການ 32 ຫຼື 42 ກໍດີ ແລ້ວກາຍໃນກາຍເດ້ບາດນີ້ ລົມຫາຍໃຈນັ້ນແຫຼະ ເຫັນບໍ່ລະ? ເວທະນາ ບາດນີ້ເວທະນານອກກໍຫຼາຍອີກ ເວທະນາໃນເວທະນາເດ້ບາດນີ້ ຄວາມຮູ້ສຶກນັ້ນແຫຼະ ເວທະນາໃນເວທະນາ ຈັກບໍ່ລະ? ຈິດເດ້ບາດນີ້ ຈິດໃນຈິດ ຈິດຄືມັນຮູ້ໄປສັບພະທັງປວງເດ້ບາດນີ້ ຈິດໃນຈິດແລ້ວ ຮູ້ສະເພາະຄວາມຮູ້ສຶກດຽວຊະນາ ເອີ້ນຈິດໃນຈິດກໍວ່າໄປ. ທຳຄືເບິດທຸກຢ່າງແຫຼະ ເບິດທຸກຢ່າງທີ່ເຮົາເຫັນນີ້ແຫຼະ ເອີ້ນທຳເບິດເດ້. ຕົ້ນໄມ້ກໍທຳ ພູເຂົາກໍທຳ ດິນຟ້າອາກາດ ນ້ຳຂຸ່ນ ນ້ຳເຢັນ ນ້ຳສະອາດ ນ້ຳຮ້ອນ ນ້ຳ ທຳ ຈັກບໍ່ລະ? ທຳເບິດ ສິ່ງທັງຫຼາຍທັງປວງຄືທຳ. ຈັ່ງຊັ້ນແຫຼະ ສັນຍາຄືທຳໃນທຳ ເຂົ້າໃຈບໍ່ນີ້? ນັ້ນແຫຼະ ທຳໃນທຳ. ສັນຍາເລື່ອງລາວເກົ່າໆ ອະດີດຕ່າງໆ ຄວາມຈຳໄດ້ຕ່າງໆ ທີ່ເຮົາໄປຈຳໃນເລື່ອງລາວຕ່າງໆ ເປັນທຳໃນທຳ ກໍມັນຈຳຂອງນອກຕົວະ ເຂົ້າໄປສູ່ຂ້າງໃນ ເຫັນບໍ່ລະ? ເອີ້ນທຳໃນທຳ ກາຍ ເວທະນາ ຈິດ ຈິດໃນຈິດກໍສະຕິກຳກັບຄວາມຄິດນີ້ແຫຼະ ຈັກບໍ່ລະ? ໃຫ້ມັນມາເປັນ ປັນຄວາມຮູ້ສຶກດຽວ ເອີ້ນວ່າສະມາທິໝັ້ນ ນັ້ນແຫຼະ. ສ່ວນທຳພາຍນອກກໍແມ່ນເບິດລະ ບໍ່ວ່າຊິລົມ ຝົນຕົກ ຟ້າຮ້ອງແບບນັ້ນແບບນີ້. ທຳໃນທຳກໍຄືສັນຍາທີ່ເຮົາເອົາມາຄິດ ມານຶກ ມາປຸງ ມາແຕ່ງ ມາສະຫຼຸບ ສະຫຼຸບວ່າເປັນຕາຢ້ານ ພໍໃຈກັບບໍ່ພໍໃຈກັບທຸກເຫດການ ກັບຮູບ ລົດ ກິ່ນ ສຽງນັ້ນລະ. ຈັກບໍ່ໄດ້ ຖ້າເຮົາທັນແລ້ວ ນອກກໍທັນ ໃນກໍທັນ ມັນກໍທຳຈິດເປັນກາງ ເຂົ້າໃຈບໍ່ລະບາດນີ້? ກາງຄືບໍ່ຄິດເຖິງຫຍັງເດ້. ແມ່ນຕາເຫັນ ແມ່ນຫູໄດ້ຍິນນີ້ແໝ ນັ້ນແຫຼະຈັ່ງເອີ້ນວ່າກາງ. ນັ້ນແຫຼະ ຈິດກໍບໍ່ແມ່ນຈິດອີກເດ້ເນາະ ເພິ່ນເປັນຊື່ສົມມຸດຊື່ໆ ມັນກໍຮູ້ຢູ່ຈັ່ງຊັ້ນ ມັນກໍບໍ່ມີໂຕເນາະ. ນັ້ນແຫຼະ ສ່ວນມາກຄົນທັງຫຼາຍເວລາຝຶກຫັດກໍຊິຫຼົງໄຫຼໃສ່ຄວາມຄິດ ຫາຄວາມໝາຍສະຫຼຸບກ່ຽວກັບພາບນິມິດຕ່າງໆ. ແຕ່ຝັນມັນຍັງເອົາມາພໍແຮງຢູ່ແໝ ແມ່ນບໍ່ລະ? ແຕ່ຝັນນີ້ກໍພາກັນເປັນບ້າ ຝັນວ່າແຂ້ວລ່ອນ ໂອ້ຍ ໄປເສຍເຄາະ ແມ່ນບໍ່ລະ? ໄປເສຍເຄາະ ເຮັດກະທົງນັ້ນກະທົງນີ້ໄປລະ ແມ່ນບໍ່ລະ? ນັ້ນແຫຼະ ຖ້າຜູ້ໃດມາປະຕິບັດທຳ ຟັງທຳຢູ່ເລື້ອຍໆ ຍັງເປັນຢູ່ນັ້ນ ໂອ້ຍ ບໍ່ຈັກຫຍັງ ແມ່ນບໍ່ລະ? ຈັ່ງຊັ້ນແຫຼະ ຝັນວ່າເຄື່ອງບິນຕົກເຮືອນນັ້ນເຮືອນນີ້ລົງ ວ່າຄົນທີ່ຕາຍໂລດເນາະ. ອັນບໍ່ຝັນມັນຄືຕາຍຢູ່ນັ້ນເນາະ ຈັ່ງຊັ້ນແຫຼະ. ມີແຕ່ຢ້ານເບິດນັ້ນແຫຼະ ພວກຈັ່ງຊີ້ ບໍ່ເຂົ້າໃຈທຳມະຊາດເປັນເຊັ່ນນັ້ນ ມັນເປັນແບບນັ້ນ. ແຕ່ປ່ອຍມັນອອກເບິດ ມັນກໍເປັນແບບນັ້ນຂອງມັນນັ້ນແຫຼະ. ແລ້ວເພິ່ນຂີ້ຄ້ານອະທິບາຍ ຢາກວ່າ ມັນເປັນຈັ່ງຊັ້ນລະ ຫັ້ນນະ ຄວາມໝາຍ. ບໍ່ແມ່ນສັບສູງສັບຕ່ຳອີ່ຫຍັງດອກ ກາງໆ ຈັກວ່ານີ້ ຜູ້ໃດເຫັນທຳ ຜູ້ນັ້ນເຫັນເຮົາຕະຖາຄົດ ວ່າຊັ້ນ. ມັນເປັນແບບນັ້ນແຫຼະ ນັ້ນແຫຼະຄືພຸດທະເຈົ້າແທ້. ຮ່າງກາຍຂອງພະອົງຕາຍເສື່ອມສະຫຼາຍໄປແລ້ວ ແຕ່ຄວາມເປັນເຊັ່ນນັ້ນຍັງມີຢູ່ ທຳຍັງມີຢູ່ ໄມ່ຕາຍ ຈັກບໍ່ລະ? ໝາຍຄວາມວ່າສຽງແຫ່ງເຮົາຕະຖາຄົດຍັງມີຢູ່ ກັບສຽງແຫ່ງເຮົາຕະຖາຄົດກັບຜູ້ນີ້ເດ້ ສົ່ງມາ. ເພິ່ນເອີ້ນພິກສຸສົງນີ້ເດ້ ຊັ້ນ ສົ່ງມາກໍເລີຍ ຮັກສາມາລະ ສົ່ງກໍເລີຍ ສືບຈຳມາບອກກ່າວກັນຕໍ່ໆໄປນີ້ແຫຼະ. ສຽງແຫ່ງເຮົາຕະຖາຄົດກໍຍັງມີຢູ່ ແຕ່ຮ່າງກາຍແຫ່ງເຮົາຕະຖາຄົດນະ ເປື່ອຍເນົ່າຕາຍດຸດດັ່ງທັງໄມ້ທັງຟືນ ເໝືອນກັນກັບທຸກຊີວິດນັ້ນ ສັບພະສັດ ແມ່ນບໍ່ລະບາດນີ້? ແຕ່ສຽງແຫ່ງເຮົາຕະຖາຄົດຍັງມີຢູ່ ເຖິງວ່າຕະຖາຄົດເປັນຜູ້ໄມ່ຕາຍ ທຳນີ້ມັນບໍ່ຕາຍເດ້ຊັ້ນ. ຈັ່ງຊັ້ນແຫຼະ ວ່າປະໝາດຢູ່ເຮັດຫຍັງ ຄືບໍ່ພາກັນທຳໃຫ້ບ່ອຍ ທຳໃຫ້ມາກ ເມື່ອມາເຫັນແລ້ວເນາະ ເຫັນແລ້ວ ຮູ້ແລ້ວ ແລ້ວຈະປະໝາດກັນຢູ່ໃດ ເຫັນບໍ່ລະ? ວັນຄືນລ່ວງໄປ ລ່ວງໄປ ມັນຖາມ ບັດນີ້ເທີທຳອະໄລກັນຢູ່ ນີ້. ມັນບໍ່ໄດ້ລ່ວງໄປສະເພາະວັນຄືນເດ້ ແຕ່ມັນກືນຊີວິດສັບພະສັດໄປດ້ວຍກັນທັງນັ້ນນີ້ ມັນກືນຊີວິດສັບພະສັດໄປ ແຕ່ສັບພະສັດນັ້ນໄມ່ຮູ້ຕົວວ່າຕົວເອງກຳລັງເປັນທຸກເນາະ ເພາະຄວາມປາດຖະໜາສຸກ ເພາະການສະແຫວງຫາ. ສຸກມັນມີຈິງຢູ່ບໍ່ລະ? ຖ້າພວກເຮົາຄິດນຶກປຸງແຕ່ງຕ່າງໆນານາສາລະພັດ ແລ້ວກໍເກີດຍຶດໝັ້ນຖືວ່ານີ້ຄືຄວາມສຸກ ຄວາມໄດ້ດັ່ງໃຈ ຄວາມສົມມຸ່ງມາດປາດຖະໜາຕົວເອງ ນັ້ນຄືຄວາມສຸກ. ທຸກບໍ່ຈຳເປັນຕ້ອງປາດຖະໜາ ໄດ້ມາເອງ ເພາະເປັນຂອງຕິດກັນຢູ່. ຖ້າຍຶດສິ່ງໜຶ່ງກໍໄດ້ອີກສິ່ງໜຶ່ງ ເພາະສິ່ງນີ້ມີ ສິ່ງນີ້ຈຶ່ງມີ ເພາະມີຄວາມສຸກ ຈຶ່ງມີຄວາມທຸກຕິດຕາມ. ເຂົ້າໃຈບໍ່ລະ? ນັ້ນແຫຼ້ວ ແປປານນີ້ຕົວະ ເຮົາບໍ່ໄດ້ທ່ອງຊື່ໆເດ້. ເຮົາບໍ່ໄດ້ວ່າແຕ່ອິມັດສະມິງສະຕິ ອິທັງໂຫຕິເດ້. ເມື່ອໃດທີ່ເທີປາດຖະໜາຄວາມສຸກ ຄວາມທຸກແມ້ນໄມ່ປາດຖະໜາ ເທີກໍຈັກໄດ້ມາເອງ. ຊັ້ນຕົວະ ເພາະສິ່ງນີ້ມີຄວາມສຸກ ມີຄວາມສົມຫວັງ ຄວາມພໍໃຈ ມັນຊິແຊ່ຢູ່ຈັ່ງຊັ້ນໄດ້ຕະຫຼອດວ່າຄົນນີ້ ແມ່ນບໍ່ລະ? ຄືເຮົາປາດຖະໜາຄວາມເປັນໜຸ່ມເປັນສາວ ເຮົາບໍ່ໄດ້ປາດຖະໜາເດ້ຄວາມແກ່ ຄວາມຊະລານີ້ ແມ່ນບໍ່? ຄວາມເຈັບປ່ວຍ ບໍ່ມີໃຜປາດຖະໜາເດ້. ແຕ່ວ່າມັນກໍໄດ້ມາ ແມ່ນບໍ່ຊັ້ນ? ມັນກໍໄດ້ຕົວະ. ເກີດມາແລ້ວບໍ່ມີຜູ້ໃດຢາກຕາຍດອກ. ທຸກຍາກຢູ່ປານໃດກໍບໍ່ຢາກຕາຍເດ້ເນາະ. ຕັ້ງແຕ່ໝາມັນກໍບໍ່ຢາກຕາຍເດ້ ແຕ່ມັນກໍຕ້ອງຕາຍແນ່. ກໍມັນເປັນແບບນັ້ນ. ເຮົາຕ້ອງຍອມຮັບ. ຟັງດີໆເດີ ຄຳວ່າຍອມຮັບນີ້ ໃຄ່ຄວນພິຈາລະນາເຂົ້າມາໃນຕົນເອງຊັດໆ. ເຮົາຕ້ອງຍອມຮັບວ່າເຮົາຕ້ອງແກ່ຊະລາພາບ. ເຮົາຕ້ອງຍອມຮັບວ່າມັນຕ້ອງເຈັບ ຕ້ອງປວດ ຕ້ອງປ່ວຍເດ້. ເຮົາຕ້ອງຍອມຮັບວ່າມັນຕ້ອງຕາຍ. ໃຄ່ຄວນພິຈາລະນາຈົນຮອບຄອບ ຈົນບໍ່ມີແນວຊິຖົກຖຽງທຳມະຊາດ ຫຼື ຄວາມຈິງອັນນີ້ໄດ້ແລ້ວ. ມັນໜີບໍ່ພົ້ນເດ້ບາດນີ້ ແມ່ນບໍ່ລະ? ບໍ່ມີສິ່ງໃດປ້ອງກັນໄດ້ນັ້ນ. ແຕ່ຄົນກໍເປັນບ້າໄປນຳເຂົາ ຫາແນວມາປ້ອງກັນແກ້. ຊື້ຄຣີມມາທາ ຊື້ນັ້ນຊື້ນີ້ ດຶງໜ້າດຶງຫຼັງ. ມຶງຊິດຶງຢູ່ບໍ່ ແມ່ນບໍ່ລະ? ດຶງເຂົ້າໄປ ດຶງໄປຕາຍນັ້ນແຫຼະ. ນັ້ນ ຈັ່ງຊັ້ນຕົວະ. ຂະໜາດໂດຍສະໄໝແຕ່ກີ້ ຄົນທີ່ບໍ່ມີຮ່າງກາຍແກ່ຊະລາເລີຍ ມັນກໍມີຄວາມແກ່ຊ່ອນຢູ່ໃນຄວາມໜຸ່ມ. ຄືໃຜ? ແມ່ໃຫຍ່ວິສາຂາ ມີລູກ 20 ຄົນ ຫີຂຽວເນາະ. ປ້າ ລາວຄືໝັ່ນເຮັດແທ້ນະ ແມ່ນບໍ່ຊັ້ນ? ລູກ 20 ແມ. ແຕ່ວ່າລາວບໍ່ເຖົ້າເດ້ ເປັນດຸດດັ່ງວ່າເປັນຜູ້ສາວ 18 ປີຄືເກົ່ານີ້ເດ້ ປະມານນີ້ລະ. ລູກຫຼານເທົ່າໃດທອດບາດນີ້? ລວມແລ້ວ 220 ອັນລູກຫຼານເຫຼນຫຼອນນັ້ນແມ ຫຸ້ມສັບຫຼາບ. ສ່ວນເປັນແມ່ໃຫຍ່ທວດໝູ່ນັ້ນ ຍ່າທວດໝູ່ນັ້ນ ຈັກວ່າລະ ນັ່ງຢູ່ກາງໝູ່ກັນ ເປັນຜູ້ສາວຢູ່ແມ. ນັ້ນແຫຼະ ໃນຄວາມໜຸ່ມທີ່ຕາເຮົາເຫັນ ຍັງມີຄວາມແກ່ຊະລາຊ່ອນຢູ່ໃນນັ້ນ. ເວລາຊິລຸກ ໂອ້ ໂອ້ຍເດ້ ໂອ້ຍ ນັ້ນ ເຫັນບໍ່ລະ? ຈັ່ງຊັ້ນແລ້ວ ໂອ້ຍ ຈັກຊິຖາມໃຜດອກ ເຫັນບໍ່ລະ? ບໍ່ມີຕາຈັກຄົນດອກຢູ່ນີ້ ເນາະ. ຈັ່ງຊັ້ນແລ້ວ ນັ້ນແຫຼະ ເຫັນບໍ່ລະ? ຄືຄວາມເຂົ້າໃຈ ຢາກວ່າລະ ຈັ່ງຊັ້ນແລ້ວ ເວລາຊິລຸກຂຶ້ນກໍ ໂອ້ຍ ອຶບ ອຶບ ກໍມີ. ໂອ້ ຈັກເບິດທຸກທ່າເດ້ ໄວຍາກອນ. ກໍຈັ່ງຊັ້ນເດ້ ຄວາມເດີນກໍເຊື່ອງຊ້າ ເຫັນບໍ່? ນັ້ນແຫຼ້ວ ເຮົາຫຼຽວເບິ່ງນີ້ ເອົາ ຍັງ 18 19 20 ປີໜຶ່ງ ທັງໆທີ່ອາຍຸ 120 ໂອ້ຍ ບໍ່ທຳມະດາເດ້ ອາຍຸນັ້ນນະ 120 ພຸ້ນເດີ. ຍ່າງກໍຊ້າໆ ບາດຊິລຸກຂຶ້ນກໍ ໂອ້ ແຕ່ວ່າບໍ່ກ່ອມບໍ່ງ່ອມຢູ່ ບໍ່ໄດ້ໂຄ້ງເດ້ ບໍ່ໄດ້ຫຼັງກ່ອງນະ. ຈັ່ງຊັ້ນແຫຼ້ວ ບາດຊິໄປກໍໄປຊ້າໆ ແຫຼະ ສຸດທ້າຍກໍຕາຍຄືເກົ່າລະ ຕາຍແລ້ວເດ້ລະເນາະ. ຫ້ວຍ ແຕ່ຍັງຢູ່ດຽວນີ້ ຈັກຊິຈັ່ງໃດແລ້ວ. ນັ້ນແຫຼະ ຈັ່ງວ່າເຮົາ ໂອ້ຍ ກູນີ້ ຖ້າຮ່າງກາຍນີ້ທຳປະໂຫຍດບໍ່ໄດ້ ມຶງຕາຍໂລດເດີວ່າ. ກູບໍ່ໄດ້ຢາກຢູ່ໃດ ກູບໍ່ໄດ້ຢາກຢູ່ເປັນພາລະໃຜເດ້ວ່າ. ຖ້າມັນທຳປະໂຫຍດບໍ່ໄດ້ແລ້ວ ມີແຕ່ຊິກຸມມັນຕາຍເທົ່ານັ້ນເດ້. ຊິມາເປັນພາລະອີ່ຫຍັງກັບໃຜ ເຂົ້າໃຈບໍ່ລະ? ແລ້ວຢູ່ກິນເຂົ້າເປືອງເຂົ້າເຮັດຫຍັງ ແມ່ນບໍ່? ຈັ່ງຊັ້ນແຫຼ້ວ. ນັ້ນແຫຼະ ມັນບໍ່ໄດ້ຢ້ານເດ້ ຄຳວ່າຕາຍ. ຖ້າມັນບໍ່ຄິດແລ້ວ ມັນກໍບໍ່ມີແນວຢ້ານດອກເນາະ. ແມ່ນຄິດຢູ່ກໍບໍ່ຢ້ານເດ້ ຈັ່ງຊັ້ນແຫຼ້ວ ແມ່ນຄິດກໍບໍ່ຢ້ານ. ນັ້ນແຫຼະ ເຮົາຍອມຮັບເບິດທຸກແບບສິໂລລາບ ແບບບໍ່ມີແນວຖົກຖຽງ. ນັ້ນແຫຼະ ທຳມະທີ່ພະພຸດທະເຈົ້ານຳອອກມາສະແດງ ຄວາມຈິງທີ່ຜູ້ຮູ້ ເຈົ້າແຫ່ງຜູ້ຮູ້ ຮູ້ກໍຮູ້ຕາມຄວາມເປັນຈິງພ້ອມ ພຸດທະທຳ ຮູ້ຕາມຄວາມຈິງທີ່ນຳອອກມາສະແດງ ເຮົາບໍ່ອາດຂັດແຍ້ງໄດ້ເລີຍ ບໍ່ມີແນວແຍ້ງ ບໍ່ຟິວ ບໍ່ມີເຜີ ມີແຕ່ຈິງຕະຫຼອດ. ເຫັນບໍ່ ຄືພວກເຮົາສວດຢູ່ນັ້ນນະ. ຄຳວ່າພູດເລ່ນມີສຳລັບພຸດທະເຈົ້າຢູ່ບໍ່? ບໍ່ມີເນາະ. ນັ້ນ ແປເອົາເດີ ຢູ່ໃນຫັ້ນແຫຼະ. ແປຢູ່ໃນອັນມະຫາທາລະນະປະລິດແໝ. ພາກັນແປເອົາຕົວະ ພຸດທານັງ ຈີວິຕັສສະ ທັດສະກະ ເກນະກິ ອັນຕະລາໂຍ ກາຕຸງ ທາເມ ໂຫຕຸ ນັ້ນ. ອັນຊີວິດແຫ່ງອົງສົມເດັດພະສຳມາສຳພຸດທະເຈົ້າ ທີ່ໃຄໄມ່ອາດທຳອັນຕະລາຍໄດ້ฉัນໃດ ຂໍຊີວິດຄວາມເປັນຢູ່ຂອງຂ້າພະເຈົ້າຈົ່ງເປັນເຊັ່ນນັ້ນເຖີດ. ມຶງຂໍເຂົ້າໄປ ແຕ່ມຶງບໍ່ເຮັດເອົາເນາະ. ນັດຖິຕະຖາຄະຕັສສະ ກາຍະທຸດຈິຕັງ ນັດຖິຕະຖາຄະຕັສສະ ວະຈີທຸດຈິຕັງ ນັດຖິຕະຖາຄະຕັສສະ ມະໂນທຸດຈິຕັງ ເຫັນບໍ່? ນັດຖິອະຕີຕັງ ເສ ພຸດທັດສະ ພະຄະວະໂຕ ປະຕິຄັນຕະຍັງ ນັດຖິອະນາຄະຕັງ ເສ ພຸດທັດສະ ພະຄະວະໂຕ ນີ້ ບໍ່ວ່າອະດີດ ບໍ່ວ່າອະນາຄົດ ຫຼືບໍ່ວ່າປັດຈຸບັນໃດໆທັງສິ້ນ ທີ່ພະພຸດທະເຈົ້າຈະພູດເລ່ນ ຫຼືພູດໂດຍພັງເຜີ ດ້ວຍຄວາມຄຶກຄະນອງ ໄມ່ມີ. ພະພຸດທະເຈົ້າຍ່ອມພູດໄປຕາມຍານ ເຫັນບໍ່? ໝາຍເຖິງຄວາມຮູ້ທີ່ພະອົງໄດ້ຮູ້ ໄດ້ສັ່ງສົມ ໄດ້ສະແດງມາ ມື້ນີ້ ຄືຕາມຄວາມເປັນຈິງເບິດເດ້ ຕາມທີ່ຮູ້ລະຍານກໍເລີຍ ນັ້ນແຫຼະ ບໍ່ມີການໂລດແລ່ນຜຸນຜັນ ເຫັນບໍ່ລະ? ຄວາມຄຶກຄະນອງບໍ່ມີສຳລັບພະພຸດທະເຈົ້າ ນັ້ນແຫຼະ. ແປເບິ່ງເບິ່ງແລ້ວພວກນີ້ ແມ່ນບໍ່ຊັ້ນ? ແປຢູ່ອັນທາລະນະປະລິດນະ ຫຼືຢາກໄດ້ແຕ່ອັນສາມາດຮູ້ຄວາມຄິດຮ້າຍຂອງຜູ້ອື່ນ ແມ່ນບໍ່ຊັ້ນ? ທິດຖິລາ ທັນທິລາ ມັນຕິລາ ໂລກິລາ ຄະລາລາ ທຸພິລາ ເອເຕນະ ສັດຈະວັດເຈນະ ໂສຕິເມ ໂຫຕຸ ສັບພະທາ ວ່າເດ້. ໄມ່ພຶງຕາຍໃນນ້ຳ ໄມ່ພຶງຕາຍໂດຍຕົກຕົ້ນໄມ້ຕາຍ ໄມ່ພຶງຕາຍດ້ວຍຢາພິດ ໄມ່ພຶງຕາຍດ້ວຍອາວຸດຕ່າງໆ ພຶງຮູ້ຄວາມຄິດຮ້າຍຂອງບຸກຄົນຜູ້ອື່ນ ວ່າເດ້. ບຸກຄົນໃດພະຍາຍາມທຳອັນຕະລາຍ ແມ້ວັນໜຶ່ງວັນ ສອງວັນ ສາມວັນ ກໍໄມ່ສຳເລັດ. ຢາກເອົາໝ່ອງນີ້ເດ້ເນາະ. ເອີຍ ອັນນີ້ຜູ້ດັງໂລດ ຈັກວ່າລະ ສວດເອົາເດີ ຜູ້ໃດຢາກໄດ້ເນາະ ໄດ້ສວດຫັ້ນແຫຼ້ວ. ເຮົາບໍ່ໄດ້ສວດເພື່ອຂລັງ ເຮົາບໍ່ໄດ້ສວດເພື່ອວ່າໃຫ້ມັນເປັນດັ່ງທີ່ອານິສົງທີ່ເພິ່ນບອກໄວ້ເດ້. ເຮົານ້ອມລະລຶກນຶກເຖິງຄຸນອັນມະຫາສານ ບໍ່ມີຜູ້ໃດທຳປະໂຫຍດໄດ້ເທົ່າພະພຸດທະເຈົ້າຈັກຄົນ. ນັ້ນແຫຼະ ພະອາທິດດວງດຽວທຳຄວາມສະຫວ່າງໄດ້ໝົດໂລກ ໝົດໂລກ ເຂົ້າໃຈບໍ່? ໃນຈັກກະວານນີ້ ມີໜຶ່ງດວງອາທິດ ມີໂລກທັງສີ່ ພະອາທິດດວງດຽວໃຫ້ຄວາມສະຫວ່າງໄດ້ທັງສີ່ໂລກ ຫຼືໝົດໂລກ. ນັ້ນແຫຼະ ຄືພະພຸດທະເຈົ້າຂອງເຮົານີ້ ນຳຄວາມຈິງອອກມາສະແດງໃຫ້ແກ່ໝູ່ສັດຜູ້ມືດ ຜູ້ບອດ ຜູ້ມີອະວິຊຊາບັງຕາ ຄືຄວາມໄມ່ຮູ້ນັ້ນແຫຼະ ໄດ້ເກີດຄວາມຮູ້ນີ້. ເຮົາລະລຶກເຖິງຄຸນເພິ່ນພີ້ເດ້. ຖ້າບໍ່ມີເພິ່ນ ໂອ້ຍ ຈັກຊິເປັນຂີ້ໄກ່ເດືອນຢູ່ທາງໃດແລ້ວ ເຂົາໃສ່ເບັດຢູ່ມັ້ງເນາະ ຄືເຮົາໃສ່ເຂົາລະ ເຂົາເອົາເຂົາໄປໃສ່ເບັດນັ້ນແຫຼະ. ເປັນຂຽດອັນຈະໜ້າເຜົາທາງໃດລະ ເປັນລູກກົບລູກອອດໆທາງໃດແລ້ວ ຈັ່ງຊັ້ນລະ ຈັ່ງຊັ້ນແຫຼະ. ນັ້ນແຫຼະ ຄຳວ່າເປັນຢູ່ໃສແລ້ວນີ້ ມັນເປັນໃນສິ່ງທີ່ພວກເຈົ້າຄິດ ເຂົ້າໃຈບໍ່ນີ້? ເຈົ້າຄິດເລື່ອງນັ້ນເລື່ອງນັ້ນ ດຽວກໍຊັງຜູ້ນັ້ນ ຊັງອີນີ້ ອິດສາລິດສະຍາເຂົາ ຈັກຊິຕົກນະລົກແດ່. ບາງພວກກໍ ໂອ້ ຢາກກິນໝົກຫົວກົບເດ້ເນາະ. ຄຳວ່າຢາກກິນປຶບ ຮູ້ຈັກບໍ່? ນ້ຳລາຍໃນປວກປາກ ໜ້ວຍອອກໂລດ. ເອົາ ມັນເປັນອີ່ຫຼີເດ້. ພວກຢາກກິນຕຳບັກມ່ວງເດ້ ຈ້ວຍອອກໂລດ. ຈັກອີ່ຫຍັງມັນຈ້ວຍຢູ່ ສັນຍາມັນເດ້ ມັນລະອຽດເດ້ເນາະ ແມ່ນບໍ່ຊັ້ນ? ສັນຍານີ້ລົດຊາດອາຫານ ຢາກກິນຕຳບັກມ່ວງເດ້ ຈັ່ງຊີ້ ເພິ່ນນ້ຳໃຫຍ່ໆແລ້ວ ຈັກວ່າລະ ອີ່ຫຼີເດ້ແຫຼະ. ສຳພໍພວກແມ່ຊີເຂົາລັກກິນ ມັນແຊບ. ບໍ່ຕ້ອງມາຫົວ ຍາຍນີ້ ບໍ່ໄດ້ກິນເດ້ລະ ອັນຕຳບັກມ່ວງເນາະ ທອດໄຂ່ ຈັ່ງຊັ້ນແຫຼະ. ນັ້ນແຫຼະ ມັນຫິວນະ ມັນແຊບເດ້ເນາະ ມັນອອກມາໃນຄວາມຮູ້ສຶກນັ້ນແຫຼະ ສັນຍາ ເຫັນບໍ່ລະ? ນີ້ແຫຼະທີ່ອີ່ພໍ່ໃຫຍ່ບົວເພິ່ນວ່າ ສັນຍາລະອຽດກວ່າສັງຂານເດີ ເວົ້າສ່ຳນີ້ເດ້ ໃນ 3 ປີຊະໄປ. ໂອ້ຍ ກໍບອກຄົນນັ້ນນີ້ກໍບໍ່ໄດ້ເນາະ. ຈັ່ງຊັ້ນແຫຼະ ຂອງເຮົາຫາໂງ່ຢູ່ແລ້ວເນາະ. ເຮີ້ຍ ເທົ່ານັ້ນເດ້. ນັ້ນແຫຼະ ຖ້າເຮົາ ສັນຍາມັນຜຸດຂຶ້ນ ເຮົາຊິຄິດໄປ ນັ້ນແຫຼະ ຄິດໄປນັ້ນຄືສັງຂານ ເພິ່ນເລີຍວ່າມັນລະອຽດກວ່າເດີ. ຖ້າມັນຜຸດມາປຶບ ເຮົາຊິປຸງແຕ່ງຕໍ່ ນັ້ນແຫຼະ ສັງຂານຄືຄວາມຄິດ. ຄິດໄປແລ້ວກໍເກີດອາລົມເດ້ບັດນີ້ ພໍໃຈບໍ່ພໍໃຈເດ້ບັດນີ້ ພົບເກີດ ນັ້ນ. ໂອ້ ແຕ່ວ່າພວກເຮົາຖືກຄວາມຄິດຫຼອກລວງມາຕະຫຼອດ. ຕອນນັ້ນຕ້ອງຮູ້ທັນມັນ ຮູ້ທັນໂດຍລົມຫາຍໃຈ ຮູ້ທັນໂດຍຢູ່ກັບຄວາມຮູ້ສຶກໂຕ ນິ້ມນວນກາງຫົວກາງໜ້າຜາກ. ນີ້ກໍເອີ້ນວ່າຮູ້ທັນ ເອີ້ນວ່າຜູ້ໃດທຳຈິດໃຫ້ເປັນກາງ. ຜູ້ໃດຢູ່ກັບລົມຫາຍໃຈໄດ້ໂດຍໄມ່ຄິດເຖິງສິ່ງໃດ ຜູ້ນັ້ນຈະພົ້ນຈາກທຸກທັງປວງ. ຜູ້ໃດຢູ່ໃນຄວາມຮູ້ສຶກໃນກາຍແຫ່ງຕົນໄດ້ ຜູ້ນັ້ນຈະພົ້ນຈາກທຸກທັງປວງ. ນິ້ມໆນວງໆ ກາງຫົວກາງໜ້າຜາກ ແຄ່ນີ້ໜຶ່ງເດ້. ແລ້ວພວກເຈົ້າຊິໄປສົງໄສອີ່ຫຍັງກັບມັນອີກ? ນິວອນ ຂ້າມນິວອນຕົວດຽວ. ແຕ່ຄວາມລະອຽດຂອງຄຳວ່ານິວອນຕົວດຽວນັ້ນນະ ມັນກໍມີທັງຄວາມຍິນດີພໍໃຈໃນຄວາມສະຫງົບ ກະວ່າ ຈະວ່ານີ້ ຍິນດີພໍໃຈແຕ່ສິ່ງທີ່ຊິເຫັນຕ່າງໆນານາສາລະພັດໄປໃນທາງທີ່ຕົວເອງພໍໃຈ. ເຫັນບໍ່ນີ້? ແລ້ວກໍສົງໄສຕ່າງໆນານາສາລະພັດ ເກີດຄວາມປະຕິຄະ ເວລາມັນບໍ່ໄດ້ດັ່ງໃຈ ບໍ່ໄດ້ ມັນບໍ່ສະຫງົບ ປະຕິຄະ ໄມ່ພໍໃຈ ອາຄາດ. ນີ້ເຂົາເຈົ້າແປວ່າອາຄາດ ກໍບໍ່ຜິດ ເພາະມັນແປໄດ້ຫຼາຍຢ່າງ ຈັກວ່າດອກ. ແລ້ວກໍເກີດຄວາມເຊື່ອງຊຶມ ຫງອຍ ໂອ້ຍ ວາສະໜາກູນີ້ເນາະ ເຫັນບໍ່ລະ? ນັ້ນແຫຼະ ອຸທະຈັກກຸກຄຸດຈະ. ພວກເຈົ້າຟັງບໍ່ເຂົ້າໃຈ ກໍເລີຍເວົ້າພາສາຕົງໆ ແຕ່ວ່າອັນກາມະສັນທະ ຖີນະມິດທະ ອຸທະຈັກກຸກຄຸດຈະ ວິຈິກິດສາ ແລ້ວກະປະຕິຄະ ແມ່ນຫຍັງນໍ ວ່າເດ້. ອີ່ຫຼີນີ້ແຫຼະ ວ່າຈັ່ງຊີ້ບໍ່ແມ່ນ. ເຂົ້າໃຈວ່າຄຳວ່າອາຫຼີບະ? ຖ້າມີຊ່ວມເດີ ອາຫຼີໃດ? ເພງອາຫຼີດັງບໍ່ວະ? ຮູ້ຈັກແຕ່ສົງຄາມເກົາຫຼີພຸ້ນລະ ອາຫຼີໃດ? ຈັ່ງຊັ້ນລະ ພວກຍໍ ຈັ່ງຊັ້ນລະ ຍໍກະເຕິກ ຍໍກິນງູພວກນີ້ ເອົາດຳ ເຮັດກັບດຳຮອດເຂົ້າປຸ້ນງູ. ຈັ່ງຊັ້ນແຫຼະ ເຄີຍກິນບໍ່ແທັກຊີມຶງ? ໃຫ້ຊ່ວມເຮັດໃຫ້ກິນເດີ ນ້ຳເຂົ້າປຸ້ນງູ ງູແຫງ ງູຕະປາ ນັ້ນແຫຼະ. ປຸກໃຫ້ຕື່ນ ຈັກວ່າລະ ປຸກຄົນໃຫ້ຕື່ນ ຖ້າເວົ້າຈິງໆຈັງໆ ນັ້ນ ງອກງາ ງອກງາເຂົ້າເນາະ. ຖ້າເວົ້າເອົາຈິງເອົາຈັງ ຖ້າເວົ້າແນວຕະຫຼົກຂົບຂັນ ຍິ້ມຫົວນຳໂລດ ໂອ້ຍ ພວກຫີຂຽວ. ເອົາ ສະມາທານ.